ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܝܐ ܡܪܝ ܡܫܝܚܐ، ܦܬܘܚ ܠܗ ܥܝܢܬ̈ܐ ܕܠܒܢ، ܫܡܥܚ ܠܗ ܗܡܙܡܢܘܟ ܘܦܪܡܚ ܘܡܟܡܠܚ ܪܙܝܘܟ. ܒܗܝ ܬܘܬܒܐ ܝܘܚ ܠܕܐܗܐ ܐܪܥܐ، ܠܐ ܛܫܬ ܦܘܩܕܢܘܟ ܡܢܢ، ܐܠܐ ܦܬܘܚ ܠܗ ܥܝܢܬܢ ܕܩܒܠܚ ܠܥܓܒܐ ܕܫܪܥܬܘܟ. ܗܡܙܡ ܥܡܢ ܡܢܕܝܢ̈ܐ ܛܫܝ̈ܐ ܪ̈ܙܢܝܐ ܕܥܩܠܕܪܘܬܘܟ، ܐܠܘܟ ܡܘܬܒܐ ܝܘܚ ܗܝܒܝܢ، ܝܐ ܐܠܗܢ، ܩܕ ܒܗܪܢܬ ܪܥܝܢܢ ܘܦܪܡܝܬܢ ܒܒܗܪܐ ܕܝܕܥܬܘܟ، ܕܠܐ ܐܚܟܝ ܡܕܩܪܚ ܠܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܟܬܝܒ̈ܐ، ܐܠܐ ܕܡܟܡܠܚ ܠܗܘܢ، ܩܕ ܒܩܪܝܬܐ ܕܚܝ̈ܐ ܘܡܬܠܐ ܕܩܕܝܫ̈ܐ ܠܐ ܚܛܚ، ܐܠܐ ܕܐܢܝ ܦܠܚܝ ܩܐ ܚܕܬܬܢ، ܒܗܪܢܬܢ، ܡܩܕܫܬܢ، ܩܐ ܦܘܪܩܢܐ ܕܓܢܬܢ ܘܝܪܬܘܬܐ ܕܚܝ̈ܐ ܐܒܕܝܢܝ̈ܐ، ܕܐܢܬ ܝܘܬ ܒܗܪܢܐ ܕܐܢܝ ܕܚܝܝ ܒܚܫܟܐ، ܘܡܢܘܟ ܟܐ ܦܠܛ ܟܠ ܡܢܕܝ ܛܒܐ ܘܟܠ ܕܫܢܐ، ܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܠܟܠܘܟܘܢ ܡܘܚܒ̈ܐ ܒܡܪܢ، ܪ̈ܚܡܐ ܘܫܦܩܬ ܕܦܪܘܩܢ ܝܫܘܥ ܡܫܝܚܐ ܗܘܝ ܫܦܝܚܐ ܠܟܠܢ. ܒܙܘܕܢܝܘܬܐ ܕܚܘܒܐ ܕܐܝܬܠܗ ܩܐ ܒܪܢܫܐ، ܕܝܠܢܐܝܬ ܩܐ ܒܢܘܢ̈ܐ ܒܢܬ̈ܐ، ܒܐܬܝܐ ܝܘܚ ܒܪ̈ܚܡܐ، ܒܪܙܝܐ، ܕܒܦܘܠܚܢܐ ܕܐܝܬܠܗ ܓܘ ܚܝ̈ܢ ܐܚܘܢܘ̈ܬܝ، ܟܠܢ، ܐܢܐ ܕܡܩܪܒܢܐ، ܐܚܬܘܢ ܫܡܥܢ̈ܐ، ܚܙܝ̈ܐ، ܕܢܝܫܐ ܐܝܬܠܗ ܐܠܗܐ ܩܬܢ، ܕܚܝܚ ܓܘ ܗܡܙܡܢܗ، ܚܝܚ ܓܘ ܪܙܝܗ، ܚܝܚ ܥܡܗ، ܚܝܚ ܒܝܗ، ܚܝܚ ܩܬܗ، ܩܕ ܦܝܫܚ ܢܛܝܪ̈ܐ، ܦܝܫܚ ܡܦܘܨܝ̈ܐ ܡܢ ܚܘܙܕܝ̈ܐ ܛܫܝ̈ܐ ܘܐܫܟܪ̈ܐ ܕܐܗܐ ܟܐ ܐܡܪܚ ܠܗ ܗܡܫܐ، ܕܝܠܢܐܝܬ ܓܘ ܚܘܬܡܐ ܕܨܠܘܬܐ ܕܪܙܐ ܕܟܐ ܐܡܪܚ، ܦܝܫܝܬܘܢ ܢܛܝܪ̈ܐ، ܐܗܐ ܚܝܠܐ ܕܐܗܐ ܨܠܝܒܐ ܡܪܢܝܐ، ܗܘܝܬܘܢ ܢܛܝܪ̈ܐ ܘܚܬܝܡ̈ܐ ܒܝܗ ܗܠ ܝܘܡܐ ܕܦܘܪܩܢܐ، ܝܢ ܦܝܫܝܬܘܢ ܢܛܝܪ̈ܐ ܡܢ ܟܠ ܚܘܙܕܝ̈ܐ ܛܫܝ̈ܐ ܘܐܫܟܪ̈ܐ، ܦܝܫܚ ܢܛܝܪ̈ܐ. ܠܐ ܕܠܐ ܥܒܪܚ ܓܘ ܚܘܙܕܝ̈ܐ، ܠܐ ܕܠܐ ܐܬܝ ܐܠܢ ܩܘܡܝܬ̈ܐ، ܠܐ ܕܠܐ ܐܬܝ ܐܠܢ ܓܘܪ̈ܒܐ ܘܥܣܩܘܝܬ̈ܐ ܓܘ ܕܐܗܐ ܕܘܢܝܐ، ܣܒܒ ܒܚܝܐ ܝܘܚ ܓܘ ܕܐܗܐ ܕܘܢܝܐ ܐܚܘܢܘ̈ܬܝ ܚܬܘ̈ܬܝ. ܗܕܝܐ ܐܢ ܚܕ ܐܢܫܐ ܥܒܪ ܓܘ ܚܕ freezer، ܝܥܢܝ ܓܘ ܚܕ ܡܓܕܠܢܬܐ، يخجل، ثلاجة، مبرد، ܐܚܢܢ ܐܢܐ، ܐܚܟܝ ܐܢܐ ܝܕܥܢ. ܥܒܪ ܬܡܐ، ܓܘ ܕܗܝ environment ܕܝܠܗ، ܒܬ ܚܒܠ، ܩܪܬܐ ܝܠܗ. ܠܒܫ ܓܘܠ̈ܐ ܙܐ، ܐܘܦܢ ܕܠܒܫ ܓܘܠ̈ܐ، ܐܝܢܐ ܡܢܕܪܫ ܚܕܟܡܐ ܓܗ̈ܐ ܗܠܐ ܟܐ ܥܒܪ ܓܘ ܕܗܝ ܐܝܟܢܝܘܬܐ. ܩܡܘ؟ ܣܒܒ ܚܕܪ̈ܘܢܐ ܓܘ ܕܗܝ ܐܝܟܢܝܘܬܐ ܝܠܗ ܥܒܪܐ. ܐܚܢܢ ܓܘ ܕܐܗܐ ܕܘܢܝܐ ܕܝܘܚ ܒܚܝܐ، ܓܘ ܕܐܗܐ ܥܠܡܐ ܥܘܪܢܐ، ܥܠܡܐ ܚܫܘܫܐ، ܥܠܡܐ ܡܓܠܛܢܐ، ܒܚܝܐ ܝܘܚ ܓܘܗ، ܝܥܢܝ we are prone, we are open، ܦܬܝܚܐ ܝܘܚ ܩܐ ܡܢܕܝܢ̈ܐ ܕܐܬܝ ܐܠܢ ܐܚܘܢܘ̈ܬܝ ܚܬܘ̈ܬܝ. ܚܘܙܕܓܐ ܝܢܐ، ܐܝܟ ܕܐܡܪܝ ܓܘܪܒܐ ܝܢܐ، ܥܓܙܝܬ̈ܐ ܝܢܐ، ܡܪܥܐ ܝܢܐ، ܐܝܢܐ ܐܝܓܗ ܕܗܘܚ ܩܡܝܛܐ ܓܢܢ، ܐܝܓܗ ܕܗܘܚ ܠܒܝܫܐ، ܐܦܢ ܕܥܒܪܚ ܓܘ ܕܐܢܝ ܚܘܙܕܓܐ، ܐܦܢ ܕܗܠܐ ܒܬ ܥܒܪܬ ܕܥܒܕܬ، ܚܙܝܡܘܢ ܓܘ ܣܝܒܝܪܝܐ ܝܠܗ، ܝܢ ܩܡܬܐ ܓܘ ܫܝܟܓܘ، ܝܢ ܓܘ South Pole، ܕܟܡܐ ܕܗܘܝ ܠܒܝܫܐ ܗܪ ܝܗܘܐ ܥܒܕܐ. ܠܐ ܝܠܗ؟ ܣܒܒ ܩܪܬܐ ܝܠܗ. ܠܐ ܡܨܬ ܩܘܠܬ ܐܡܪܬ ܩܡܘ ܐܢܐ ܕܘܢ ܠܒܝܫܐ، ܩܡܘ ܠܐ ܝܘܢ ܫܚܝܢܐ؟ ܒܒܝ ܩܪܬܐ ܝܠܗ، ܗܘܐ ܩܪܝܪܐ ܝܠܗ، ܐܗܐ ܝܠܗ. So ܐܚܢܢ ܒܬ ܥܒܪܚ ܓܘ ܕܐܢܝ ܐܝܟܢܝܘܬܐ، ܐܝܢܐ ܐܢ ܗܘܚ ܟܘܟܒܢܘ ܓܢܢ، ܐܢ ܗܘܚ ܠܒܝܫܐ ܟܠܗ ܙܕܝܩܘܝܬ̈ܐ ܕܡܪܝܐ ܕܝܠܗ ܡܠܘܦܐ ܩܬܢ، ܐܕܝܘܡ ܒܬ ܚܙܚ ܡܘܕܝ ܝܢܐ. ܐܢ ܗܘܚ ܟܠܝܐ ܓܘ ܗܝܡܢܘܬܐ، ܐܢ ܗܘܚ ܩܘܝܐ ܓܘ ܗܝܡܢܘܬܐ، ܗܝܡܢܘܬܐ ܐܝܟ ܕܢܕܟܬܐ ܕܚܪܕܠܐ ܕܝܠܗ ܙܥܘܪܬܐ، ܕܠܐ ܦܝܫܐ، ܗܠܒܬ ܚܕ ܡܢܕܝ ܐܝܟ ܐܡܝܪܐ ܝܘܢ، ܕܢܕܟܬܐ ܕܚܪܕܠܐ ܕܝܠܗ ܡܪܢ ܓܘ ܡܪܩܘܣ ܩܦܠܐܘܢ 7 ܓܪܓܐ 30 ܒܐܡܪܐ ܝܠܗ ܒܘܫ ܙܥܘܪܬܐ ܡܢ ܟܠ ܒܪܙܪܥܐ، ܘܠܐ ܝܠܗ ܒܘܫ ܙܥܘܪܬܐ ܡܢ ܟܠ ܒܪܙܪܥܐ، ܣܒܒ ܐܝܬܢ ܕܢܕܟܬܐ ܕorchid، orchid ܠܐ ܝܕܥܢ ܡܘ ܝܐܡܪܝ ܠܗ ܒܠܫܢܐ ܐܬܘܪܝܐ، ܐܢܝ ܗܠܐ ܒܘܫ ܙܥܘܪ̈ܐ ܝܢܐ. ܐܝܢܐ ܩܐ ܕܐܢܝ ܩܪܝܛܝܩܝ، ܝܢ ܐܢܝ evolutionists، ܐܢܝ ܕܝܐܡܪܝ ܕܘܢܝܐ ܐܬܐ ܠܗ ܡܝܡܘܢ، ܐܬܐ ܠܗ ܒܪܢܫܐ، ܐܚܢܢ ܐܗܐ ܡܣܚܪܐ ܕܐܝܬܢ. ܩܐ ܕܐܢܝ ܐܡܪܚ ܠܐ، ܠܐ، ܠܐ. ܒܕܗܝ ܕܘܟܬܐ ܕܡܪܢ ܝܗܘܐ ܗܡܙܘܡܐ، ܓܘ ܓܠܝܠܐ ܝܗܘܐ، ܓܠܝܠܐ، ܓܘ ܓܪܒܝܐ ܕIsrael، ܓܪܒܝܐ ܕܝܣܪܝܠ، ܬܡܐ ܠܝܬ ܗܘܐ orchards، ܠܝܬ ܗܘܐ orchards. ܝܢ ܙܐ ܒܕܗܝ ܥܕܢܐ ܗܕܟܐ ܝܗܘܐ. ܐܝܢܐ ܐܚܪܢܐ ܐܬܝܐ ܝܢܐ، ܓܘܪܘܣܐ ܝܢܐ ܐܝܠܢܐ ܐܚܪܢܐ ܘܛܪܦܐ ܐܚܪܢܐ ܘܘܪܕܐ ܐܚܪܢܐ ܘܦܝܟܐ ܝܢ ܦܝܪܐ ܝܢ ܝܡܫ، ܛܥܘܢܝܬ̈ܐ ܐܚܪܢܐ، ܐܬܝܐ ܝܢܐ orchard ܐܝܬ ܠܗ ܒܘܫ ܙܥܘܪܬܐ. So، ܐܝܐ ܚܕ side note، ܣܒܒ ܪܒܐ ܒܩܪܝ ܐܢܐ ܡܢܕܝܢ̈ܐ، ܩܪܝܛܝܩܐ ܠܕܐܢܐ ܡܢܕܝܢ̈ܐ ܟܐ ܓܫܩܝ. So ܡܪܢ ܒܛܠܒܐ ܝܠܗ ܕܢܕܟܬܐ ܕܚܪܕܠܐ ܗܝܡܢܘܬܐ، ܕܐܡܪܐ ܝܠܗ ܡܪܝ ܝܫܘܥ ܣܒܒ ܠܐ ܟܠܦܐ، ܕܢܕܟܬܐ ܕܚܪܕܠܐ ܠܐ ܝܠܗ ܐܝܟ ܕܢܕܟܝܬ̈ܐ ܐܚܪ̈ܢܐ ܕܒܪܙܪܥܐ ܟܠܦܝ، ܠܐ ܡܨܬ ܟܠܦܬ ܠܗ. ܗܕܟ ܗܝܡܢܘܬܢ ܗܘܝܐ ܩܘܝܬܐ، ܠܐ ܟܠܦܬܐ، ܘܠܐ ܐܢܐ ܛܘܪ̈ܢܐ ܕܡܪܢ ܗܡܙܘܡܐ ܝܠܗ ܕܐܡܝܪܐ ܠܝ ܓܘ ܕܐܗܐ ܥܠܡܐ ܒܬ ܥܒܪܚ ܠܗܘܢ. ܥܒܪܚ ܓܘܗ ܓܘܗ ܘܦܠܛܚ ܙܐ ܡܢܗ. ܝܥܢܝ ܒܬ ܫܒܩ ܠܢ ܐܠܗܐ ܕܥܒܪܚ ܓܘܗ، ܒܪܙܝܐ ܝܢ ܒܝܕܥܬܐ ܒܬ ܫܒܩ ܠܢ ܕܥܒܪܚ ܓܘܗ، ܐܝܢܐ ܟܡܐ ܕܗܘܚ ܟܓܒܢܐ ܓܢܢ ܒܬ ܦܠܛܚ ܡܢ ܕܐܢܝ ܥܣܩܘܝܬ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܩܐ ܗܕܟ ܒܐܬܝܐ ܝܘܚ ܬܦܬܘܫܐ ܠܕܐܢܝ ܗܡܙܡܢ̈ܐ، ܟܬܒܐ ܩܕܝܫܐ، ܕܒܩܪܝܐ، ܕܡܘܕܝ ܝܠܗ ܡܠܘܦܢ، ܕܝܠܗ ܐܢܐܝܬ ܡܪܝ ܦܘܠܘܣ ܫܠܝܚܐ، ܕܝܠܗ ܫܠܝܚܐ ܕܝܫܘܥ ܡܫܝܚܐ، ܐܡܪܐ ܝܠܗ ܠܐ ܒܪܙܝܐ ܕܓܢܝ، ܗܝܟ ܚܕ ܠܐ ܡܨܐ ܫܩܠ ܒܪܙܝܐ، ܐܠܐ ܕܦܝܫܐ ܝܗܒܠܬܐ ܐܠܗ ܡܢ ܫܡܝܐ، ܕܐܡܪܐ ܝܠܗ ܡܪܝ ܝܥܩܘܒ، ܒܟܬܒܐ ܝܠܗ ܩܐ ܥܕܬܐ ܓܘ ܪܗܘܡܐ، ܒܩܪܝܐ ܝܘܚ ܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܩܐ ܥܕܬܐ ܕܝܠܗ ܓܘ ܪܗܘܡܐ، ܝܢ the epistle to the Romans، ܩܐ ܪ̈ܗܘܡܝܐ. ܝܢ ܪ̈ܗܘܡܝܐ ܠܐ ܐܚܟܝ ܪ̈ܗܘܡܝܐ ܕܝܢܐ ܬܡܐ، ܘܩܐ ܟܠ ܪ̈ܗܘܡܝܐ، ܐܝܢܐ ܒܘܫ ܙܘܕܐ ܩܐ ܕܐܢܝ ܕܬܘܒ ܠܗܘܢ، ܗܘܡܢ ܠܗܘܢ، ܘܐܬܐ ܠܗܘܢ ܒܡܫܝܚܐ، ܗܘܐ ܠܗܘܢ ܓܘ ܥܕܬܐ ܕܡܫܝܚܐ، ܗܘܐ ܠܗܘܢ ܗܕܡ̈ܐ ܓܘ ܦܣܩܐ ܕܡܫܝܚܐ ܕܝܠܗ ܥܕܬܐ. ܩܐ ܕܐܢܝ ܒܟܬܒܐ ܝܠܗ، ܚܕܟܡܐ ܡܕܘܥܐ ܝܠܗ، ܚܕܟܡܐ ܡܢܚܘܣܐ ܝܠܗ، ܚܕܟܡܐ ܒܥܐ ܐܡܪ ܠܗܘܢ، ܩܕ ܒܥܐ ܡܠܦ ܠܗܘܢ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܐܗܐ ܡܢܕܝ ܕܩܘܒܠܐ ܝܬܘܢ، ܐܗܐ ܡܢܕܝ ܕܩܘܒܠܐ ܝܬܘܢ ܕܟܘܪܘܢ. ܠܐ ܝܠܗ ܚܕ ܡܢܕܝ ܦܫܝܛܐ، ܠܐ ܝܠܗ ܚܕ ܡܢܕܝ ܕܐܚܬܘܢ ܫܩܠ ܠܘܟܘܢ ܘܐܚܪܢܐ ܚܘܫܘܢ ܒܬܪ ܚܝܘܟܘܢ ܐܚܪܢܐ. ܠܐ، ܠܐ، ܠܐ. ܐܝܬܠܗ ܩܢܘܢ̈ܐ، ܐܝܬܠܗ ܚܝ̈ܐ ܕܓܪܓ ܕܦܝܫܝ ܚܝ̈ܐ. ܓܘ ܩܦܠܐܘܢ 2 ܫܘܪܐ ܠܢ، chapter 2، إصحاح الثاني، ܠܐ؟ Chapter 2. ܩܪܐ ܠܢ ܡܢ ܓܪܓܐ ܕ1 ܗܠ 4، ܚܙܐ ܠܢ ܓܘ ܓܪܓܐ ܕ4 ܗܘܐ ܠܗ ܒܐܡܪܐ، ܠܝܬ ܠܘܟܘܢ ܦܣܣܐ ܐܚܬܘܢ ܕܝܢܝܬܘܢ ܐܚܪܢܐ ܩܐ ܐܚܪܢܐ، ܐܚܬܘܢ ܠܐ ܕܝܢܝܬܘܢ. ܐܘܦܢ ܕܗܕܝܐ ܠܐ ܝܬܘܢ ܥܒܕܐ ܐܢ ܡܢܕܝܢ̈ܐ ܕܛܝܦ̈ܐ ܐܚܪ̈ܢܐ ܒܚܙܝܐ ܝܬܘܢ ܥܒܕܐ ܝܢܐ، ܐܚܪܢܐ ܥܒܕܐ ܝܢܐ، ܐܚܬܘܢ ܠܐ ܕܝܢܝܬܘܢ. ܠܐ ܝܠܗ ܒܐܡܪܐ ܩܕ ܗܕܝܐ ܡܫܝܚܝ̈ܐ ܝܬܘܢ ܐܚܬܘܢ، ܘܚܝܡܘܢ ܟܠ ܚܝ̈ܐ ܕܒܥܝܬܘܢ. ܠܐ، ܠܐ، ܠܐ. ܐܚܬܘܢ ܒܐܡܪܐ ܐܚܪܢܐ ܦܪܝܩܐ ܝܬܘܢ ܡܢ ܕܐܝܢ، ܐܘܦܢ ܕܦܪܝܩܐ ܝܬܘܢ، ܐܘܦܢ ܕܝܬܘܢ ܗܕܝܐ ܡܗܘܡܢ̈ܐ، ܗܠܐ ܚܒܪܐ ܕܡܫܝܚܝ̈ܐ ܚܙܐ ܠܢ ܩܐ ܐܢܛܝܘܟ ܩܕܡܝܬܐ ܦܝܫ ܠܗ ܝܗܒܐ. ܐܝܢܐ ܐܚܪܢܐ ܡܦܠܚܚ ܠܗ ܐܗܐ ܚܒܪܐ. ܡܗܘܡܢ̈ܐ ܕܐܗܐ ܐܘܪܚܐ ܕܝܠܗ ܒܐܡܪܐ، ܕܝܬܘܢ ܐܙܢ̈ܐ ܕܐܗܐ ܐܘܪܚܐ، ܚܝܢ̈ܐ ܕܐܗܐ ܐܘܪܚܐ ܕܝܠܗ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ. ܐܚܬܘܢ ܟܠܝܡܘܢ ܓܘ ܕܐܗܐ، ܐܝܢܐ ܐܚܪܢܐ ܠܐ ܕܘܢܘܢ ܩܐ ܐܚܪܢܐ، ܣܒܒ ܐܘܦ ܐܚܬܘܢ ܬܡܐ ܝܬܘܢ ܗܘܐ، ܐܘܦ ܐܚܬܘܢ ܣܓܕܢ̈ܐ ܕܨܢܡ̈ܐ ܝܬܘܢ ܗܘܐ، ܐܘܦ ܐܚܬܘܢ ܚܢܦ̈ܐ ܝܬܘܢ ܗܘܐ، ܐܘܦ ܐܚܬܘܢ ܐܦܢ ܕܠܐ ܫܪܥܬ ܐܝܬ ܗܘܐ ܠܘܟܘܢ، ܠܐ ܫܪܥܬ ܝܬܘܢ ܗܘܐ، ܐܠܗܐ ܪ̈ܚܡܐ ܥܒܕ ܠܗ ܐܠܘܟܘܢ، ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܫܪܥܬ. ܐܝܢܐ ܡܢܕܪܫ ܠܝܬ ܗܘܐ ܠܘܟܘܢ excuse، ܩܪܐ ܠܢ ܫܒܥܐ ܕܒܪ، ܠܝܬܢ ܐܚܪܢܐ ܡܗܢ̈ܐ. ܣܒܒ ܗܕܝܐ ܒܝܕܥܝܐ ܝܬܘܢ ܩܕ ܐܘܦܢ ܕܠܝܬ ܗܘܐ ܠܘܟܘܢ ܫܪܥܬ، ܐܝܢܐ ܡܢ ܟܝܢܐ ܝܕܥ ܠܘܟܘܢ ܕܡܢܝ ܝܠܗ ܐܠܗܐ. ܠܐ ܕܝܢܝܬܘܢ ܐܚܪܢܐ ܕܐܡܪܐ ܝܠܗ، ܠܝܬ ܠܘܟܘܢ ܫܘܠܐ، ܣܒܒ ܡܒܝܘܢܐ ܫܘܪܝܐ ܗܘܐ ܚܕܟܡܐ ܡܚܙܘܝܐ ܓܢܗ. ܚܙܝܐ ܝܬܘܢ ܚܕ ܐܢܫܐ ܕܗܘܐ ܢܦܝܠܐ ܓܘ ܚܕ ܥܣܩܘܬܐ، ܚܪܬܐ ܦܠܛ ܡܢ ܕܗܝ ܥܣܩܘܬܐ، ܐܚܪܢܐ ܚܙܝ ܕܐܟܝ ܒܬ ܗܘܝܐ، ܒܗܝܪܝ ܠܗ، ܒܫܪܐ ܒܕܝܢܐ ܠܕܐܢܝ ܐܚܪ̈ܢܐ. ܦܡ ܐܢܫܐ ܠܐ ܬܡܐ ܝܬ ܗܘܐ، ܘܩܕ ܝܐܡܪܝ ܬܘܡܐ ܐܡܪܐ ܩܐ ܒܨܠܐ ܪܝܚܘܟ ܒܐܬܝܐ ܝܠܗ، ܠܐ ܝܠܗ؟ The pot calling the kettle black. ܟܝܦܣ ܐܡܪܐ ܩܐ ܟܝܕܢ ܟܘܡܬܬ. ܐܝܓܗ ܟܝܦܣ ܒܘܫ ܗܘܝܐ ܟܘܡܬܐ، ܣܒܒ ܡܬܝ ܠܗ ܠܫܚܪܐ. ܟܠ ܕܐܟܝ ܕܗܘܝܐ. ܝܥܢܝ ܡܘܕܝ؟ ܝܥܢܝ ܐܢܬ ܒܓܢܘܟ ܚܕ ܥܕܢܐ ܬܡܐ ܝܬ ܗܘܐ. ܗܕ ܠܐ ܕܝܢܬ. ܩܡܘ؟ ܣܒܒ ܡܫܝܚܐ ܒܓܢܗ ܗܘܐ ܠܗ ܒܐܡܪܐ، ܡܬܝ ܩܦܠܐܘܢ 7 ܓܪܓܐ ܕ1، ܕܝܢܘܟ ܒܬ ܕܝܢܝ ܠܘܟ. ܐܢܬ ܕܝܢܬ ܩܐ ܕܐܢܝ ܕܝܢܐ ܗܕܝܐ ܥܒܕܐ ܗܘ ܡܢܕܝ ܕܐܢܬ ܥܒܕܬ، ܩܡܪܝ ܩܐܠܘܟ ܐܘܦ ܐܢܬ ܥܒܕܬ ܗܘܐ ܚܕ ܥܕܢܐ. So ܐܘܦ ܐܢܬ ܥܒܝܪܐ ܝܘܬ ܓܘ ܕܐܗܐ ܥܣܩܘܬܐ. ܘܩܪܐ ܠܢ ܕܝܠܗ ܒܐܡܪܐ ܡܪܢ ܐܢ ܕܝܢܚ ܙܐ، ܐܢ ܒܥܝܬܘܢ ܕܝܢܝܬܘܢ، ܝܘܚܢܢ ܩܦܠܐܘܢ 7 ܓܪܓܐ ܕ24، ܠܐ ܕܘܢܘܢ ܒܒܪܐܝܬ. ܠܐ ܚܙܝܡܘܢ ܚܕ ܐܢܫܐ ܡܘ ܐܝܬ ܠܗ، ܡܢܝ ܝܠܗ، ܟܡܐ ܚܝܠܐ ܝܠܗ، ܡܘܕ ܫܘܛܐ ܝܠܗ، ܡܘܕ ܡܠܬ ܝܠܗ، ܡܘܕ ܝܘܠܦܢܐ ܐܝܬ ܠܗ، ܠܐ ܕܘܢܘܢ ܒܕܐܝܢ. ܐܗܐ ܪܒܐ ܟܐ ܥܒܕܚ ܠܗ. ܓܘ ܥܕܬܐ ܙܐ ܟܐ ܗܘܝܐ ܐܗܐ. ܗܐ؟ ܣܒܒ ܒܪܢܫܐ ܝܘܚ، ܐܝܢܐ ܗܘܐ ܠܗ ܡܪܢ ܡܠܘܦܢ. ܡܠܘܦܐ ܩܬܝ، ܕܝܠܢܐܝܬ ܒܐܡܪܐ ܠܐ ܕܝܢܬ، ܓܢܪܕ، ܠܐ ܕܝܢܬ ܐܢܬ ܣܒܒ ܚܕ ܐܢܫܐ ܕܐܟܝ ܝܠܗ، ܡܢܝ ܝܠܗ، ܡܘܕܝ ܝܠܗ، ܠܐ، ܠܐ، ܠܐ ܕܝܢܬ. ܚܩܘܬ ܕܝܢܬܘܟ ܗܘܝܐ ܚܩ، ܗܘܝܐ ܠܕܗܝ ܩܨܬ ܕܝܘܬ ܒܕܝܢܐ. ܐܢ ܚܠܛܐ، ܚܠܛܐ. ܐܢ ܕܘܙ، ܕܘܙ. ܐܢ ܚܛܝܬܐ، ܚܛܝܬܐ. ܐܢ ܒܥܝܐ ܠܗ ܡܢܚܣܬܐ، ܡܢܚܣܬܐ. ܘܟܠܗ ܒܟܬܒܐ ܩܕܝܫܐ ܗܠܒܬ. ܠܐ ܒܬܚܡܢܬܐ ܕܓܢܝ. I think، ܐܡܝܪܢ ܩܬܘܟ. ܐܢ ܚܕ ܐܬܐ ܠܗ ܐܡܝܪܗ ܩܬܘܟ، ܐܢܐ ܒܚܫܒܢ ܒܡܦܚܠܬܐ، ܐܢܐ ܚܫܒܬܟ ܠܝܬ ܠܗ ܡܥܒܕܢܘܬܐ ܓܘ ܚܝܝ. ܗܠܐ ܡܚܫܚ ܠܗ، ܡܨܝܬ ܐܙܕܝ ܕܚܐܪܬ ܬܚܪܝܬ ܗܡܙܡ ܠܝ ܩܡ ܟܡܐ ܚܘܪܙܐ، freedom of speech, freedom of choice. ܡܨܢ ܗܡܙܡܢ ܗܘ ܡܢܕܝ ܕܒܥܝܢ، ܠܐ؟ Freedom. ܐܝܢܐ ܡܪܝܐ ܐܠܗܐ ܬܫܒܘܚܬܐ ܠܫܡܗ ܒܐܡܪܐ ܝܠܗ ܓܘ ܡܙܡܘܪܐ، ܡܘܠܦܢ ܝܠܗ ܐܩܡ ܡܪܝܐ ܢܛܘܪܐ ܠܦܘܡ، ܢܛܘܪܐ ܠܣܦܘ̈ܬܐ. ܡܠܟܐ ܕܘܝܕ ܒܐܡܪܐ ܡܩܡ ܚܕ ܢܛܘܪܐ ܠܦܘܡܝ، ܢܛܘܪܐ ܠܣܦܘ̈ܬܝ، ܠܐ ܦܠܛܝ ܡܢ ܗܡܙܡܢܝ ܗܡܙܡܢ̈ܐ ܕܝܢܐ ܦܟܝܪ̈ܐ. ܠܐ، ܠܐ، ܐܝܬ ܠܝ freedom of speech، ܐܝܢܐ ܗܡܙܡܢܝ ܗܘܝܐ ܐܝܟ ܕܝܠܗ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܗܘܝܐ ܡܘܡܠܚܬܐ. ܩܕ ܐܝܓܗ ܕܦܠܛܐ ܝܗܒܐ ܨܦܝܝ، ܝܗܒܐ ܛܥܡܐ ܩܐ ܐܢܫ̈ܐ، ܩܕ ܐܢܫ̈ܐ ܐܡܪܝ ܚܕ ܡܢܕܝ ܝܠܦ ܠܢ بالاخره، ܝܐܡܪܝ ܒܠܫܢܐ ܦܪܣ. ܝܥܢܝ، والأخير، وأخيرا ܐܚܢܢ ܚܕ ܡܢܕܝ، ܝܥܢܝ ܩܐ ܚܪܬܐ ܚܕ ܡܢܕܝ ܝܠܦ ܠܢ ܡܢ ܕܐܢܝ. ܗܩܘܬܐ ܕܝܢܚ ܠܗ ܐܚܘܢܘ̈ܬܝ، ܚܬܘ̈ܬܝ، ܩܡܘܕܝ ܙܐ، ܐܝܢ ܙܐ ܕܝܢܬܐ ܠܐ ܩܐ ܡܟܦܬܐ. ܚܙܝܡܘܢ ܡܪܢ ܓܢܗ ܐܬܐ ܠܗ ܐܡܝܪܗ ܐܢܐ ܠܐ ܐܬܐ ܠܝ ܕܝܢܢ. ܠܐ، ܐܬܝܢ ܚܝ̈ܐ ܝܗܒܢ. ܒܥܝܢ ܚܝ̈ܐ ܝܗܒܢܘܟܘܢ. ܐܢܐ ܒܝܗܒܢܘܟܘܢ ܗܡܙܡܢ̈ܐ. ܐܢܐ ܠܐ ܐܡܪܢ ܚܠܛܬ ܓܘܢܗܟܪܝܬ، ܠܐ. ܐܢܐ ܒܝܗܒܢܘܟ ܗܡܙܡܢ̈ܐ، ܐܢܬ ܒܓܢܘܟ ܓܘ ܕܐܢܝ ܗܡܙܡܢ̈ܐ ܒܕܝܢܬ ܠܗ ܓܢܘܟ. ܠܐ، ܠܐ. ܗܕܝܐ ܩܐ ܛܘܦܣܐ، ܐܢܐ ܐܝܬܢ ܬܪܝ ܓܢܬ̈ܐ، ܐܝܬܠܗܘܢ ܚܕ ܩܨܬ. ܐܘܐ ܒܐܡܪܐ ܝܠܗ ܚܘܪܐ، ܐܘܐ ܒܐܡܪܐ ܟܘܡܐ. ܐܢܐ ܠܐ ܐܬܢ ܐܡܪܢ ܚܠܛܐ ܝܬܘܢ. ܐܢܐ ܒܝܗܒܢ ܚܕ ܗܡܙܡܢ ܩܐ ܗܕܝܐ، ܩܕ ܚܙܝܡܘܢ. ܐܢ ܐܡܪܬ ܚܘܪܐ ܓܪܓ ܗܘܐ ܗܕܟܐ، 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 ܘܐܢ ܐܡܪܬ ܟܘܡܐ ܓܪܓ ܗܘܐ ܗܕܟܐ، ܗܕܟܐ، ܗܕܟܐ. ܗܝ ܥܕܢܐ ܐܢܝ ܬܪܝ ܓܪܓ ܐܙܠܝ ܚܙܝ، ܗܐ، ܐܢܐ ܕܝܢ ܟܘܡܐ ܩܐ ܛܘܦܣܐ، ܝܢ ܕܝܢ ܒܐܡܪܐ ܟܘܡܐ. ܠܐ، ܒܣ ܐܢܐ ܚܠܛܐ، ܣܒܒ ܡܢ ܕܐܢܝ ܗܡܙܡܢ̈ܐ ܡܒܝܘܢܐ ܐܢܐ ܚܠܛܐ. ܩܐ ܕܐܟܝ ܗܕܟܐ ܥܒܕ ܠܗ ܡܪܢ؟ ܐܡܝܪܗ، ܗܐ، ܐܡܪܬ ܐܚܢܢ ܣܡܝ̈ܐ ܝܘܚ؟ ܐܝܓܗ ܕܐܡܝܪܗ ܩܐ ܣܦܪ̈ܐ ܘܩܐ ܦܪ̈ܝܫܐ، ܐܡܝܪܗ ܐܢ ܚܕ ܣܡܝܐ ܠܒܠ ܚܕ ܣܡܝܐ، ܠܐ ܬܪܘܝ ܢܦܠܝ ܓܘ ܟܐ. ܐܡܪܬ ܐܚ ܣܡܝ̈ܐ ܝܘܚ، ܚܙܝ، ܠܐ ܕܐܡܝܪܗ ܐܚܬܘܢ ܣܡܝ̈ܐ ܝܬܘܢ، ܐܚܬܘܢ ܟܘܪ̈ܐ ܝܬܘܢ. ܠܐ ܐܡܝܪܗ. ܝܗܒܠܗ ܚܕ ܡܬܠܐ، ܝܗܒܠܗ ܚܕ ܛܘܦܣܐ، ܝܗܒܠܗ ܗܡܙܡܢ، ܓܢܗ ܕܓܢܗ ܕܝܢܐ ܠܗܘܢ ܩܐ ܕܐܡܝܪܗ ܐܢ ܐܡܪܝܬܘܢ ܣܡܝ̈ܐ ܝܘܚ ܠܝܬ ܗܘܐ ܠܘܟܘܢ ܓܢܗܐ. ܐܝܢܐ ܐܡܪܬܘܢ ܒܚܙܝܐ ܝܘܚ، ܒܣ ܚܛܝܬܘܟܘܢ ܟܠܝܢܬܐ ܝܠܗ. ܘܩܪܐ ܠܢ ܩܕ ܐܚܟܝ ܐܠܗܐ ܟܐ ܕܐܝܢ، ܣܒܒ ܟܐ ܕܝܘܢ ܣܪܣܬ ܕܐܠܗܐ ܝܠܗ ܕܝܘܢ ܕܠܒܐ، ܟܐ ܚܙܐ ܒܥܘܡܩܐ ܕܠܒܐ ܐܚܘܢܘ̈ܬܝ ܚܬܘ̈ܬܝ. ܚܙܝܡܘܢ ܐܡܝܪܐ ܝܘܢ، ܠܐ ܝܠܗ ܡܐ، ܚܕܟܡܐ ܒܚܫܒܐ ܝܢܐ ܩܕ ܒܪܚܫܐ ܕܐܡܪܬ ܩܐ ܚܕ، ܐܡܪܬ ܥܙܝܙܐ، ܐܢܬ ܐܝܐ ܚܝܘܬܘܟ ܠܐ ܝܠܗ ܕܘܙ، ܠܐ ܝܠܗ ܩܕܝܫܬܐ، ܠܐ ܝܠܗ ܠܚܡܬܐ ܡܢ ܒܢܘܢ̈ܐ ܕܐܠܗܐ، ܠܐ ܝܠܗ ܠܚܡܬܐ ܡܢ ܒܢܘܢ̈ܐ ܕܒܗܪܐ. ܠܐ ܕܝܢܬ، God can only judge me. ܐܢܐ ܠܐ ܝܘܢ ܒܐܡܪܐ ܩܬܘܟ ܐܢܬ ܐܙܠܬ ܓܗܢܐ ܕܢܘܪܐ، ܐܢܐ ܠܐ ܝܘܢ ܒܐܡܪܐ ܩܬܘܟ ܐܢܬ ܒܬ ܥܒܪܬ ܓܘ ܦܪܕܝܣܐ ܕܠܥܠܡ. ܠܐ. ܐܢܐ ܒܐܡܪܢ ܩܬܘܟ ܡܢ ܕܐܢܝ ܗܡܙܡܢ̈ܐ، ܐܗܐ ܕܝܘܢ ܠܐ ܝܗܒܢ ܐܢܐ، ܘܐܡܝܪܐ ܝܘܢ ܪܒܐ ܓܗ̈ܐ، ܠܝܬ ܠܝ ܦܣܣܐ ܕܐܡܪܢ. ܣܒܒ ܐܢܐ، ܐܦܢ ܕܐܡܪܢ ܩܬܘܟ، ܐܦܢ ܕܝܘܢ ܒܐܡܪܐ ܩܬܘܟ، ܒܚܙܝܐ ܝܘܢ ܩܕ ܐܢܬ ܐܗܐ ܡܢܕܝ ܚܠܛܐ ܝܠܗ، ܐܝܢܐ ܓܘ ܠܒܘܟ ܐܢܐ ܠܐ ܝܕܥܢ ܡܘܕܝ ܝܠܗ، ܠܐ ܝܘܢ ܒܝܕܥܝܐ ܩܡܘ، ܐܝܢܐ ܐܠܗܐ ܒܘܫ ܝܕܥ. So، ܠܐ ܝܠܗ ܚܠܛܐ، ܠܐ ܦܪܡܝܬܘܢ ܘܠܐ ܟܠܝܬܘܢ، ܠܐ ܟܠܝܬܘܢ ܡܢ ܡܕܪܘܣܐ ܚܕ، ܠܐ ܟܠܝܬܘܢ ܡܢ ܡܪܐ ܝܡܐ، ܠܐ ܟܠܝܬ ܡܢ ܡܪܐ ܩܐ ܒܪܘܢܟ ܒܪܘܢܝ. ܓܪܓ ܐܬܬ ܒܝܬܐ ܕܐܠܗܐ، ܓܪܓ ܚܝܬ ܠܘܟ، ܚܝܬ ܠܘܟ ܩܐ ܡܫܝܚܐ، ܡܫܝܚܐ ܒܐܬܝܐ ܝܠܗ، ܡܫܝܚܐ ܒܕܝܘܢ ܒܬ ܥܒܕ، ܐܕܝܐ ܒܬ ܩܪܚ. ܠܐ ܚܙܝ ܩܕ ܐܠܗܐ ܒܝܢܐ ܝܠܗ ܡܪܝܘܚܐ ܐܠܘܟ. ܠܐ، ܠܐ ܕܝܢܬ ܠܝ، ܐܢܬ ܠܝܬ ܠܟ ܚܩܘܬܐ ܕܝܢܬ ܠܝ. ܐܡܪܬ ܝܡܐ ܒܪܘܢܝ، ܐܢܐ ܠܐ ܝܘܢ ܒܐܡܪܐ ܐܢܬ ܕܝܢܢܘܟ ܓܗܢܐ ܝܢ، ܠܐ، ܐܚܟܝ ܡܪܘܟ ܝܘܢ ܩܕ ܐܗܐ ܡܢܕܝ ܕܝܘܬ ܒܥܒܕܐ، ܠܦܘܬ ܗܡܙܡܢ̈ܐ، ܠܦܘܬ ܗܝܡܢܘܬܢ، ܠܦܘܬ ܕܗܘ ܡܢܕܝ ܕܡܫܝܚܐ ܐܡܝܪܐ ܝܠܗ، ܝܘܬ ܓܘ ܩܢܛܐ. ܒܚܝܐ ܝܘܬ ܓܘ ܚܕ ܫܘܦܐ ܪܒܐ ܡܪܐ ܕܩܢܛܐ. Dangerous، خطرناك، خطر. ܓܪܓ ܡܕܪܣܬ ܠܗܘܢ ܚܝܘܟ. ܐܗܐ ܠܘܝܐ ܐܗܐ ܚܘܪܙܐ ܐܚܘܢܘ̈ܬܝ ܚܬܘ̈ܬܝ. ܚܘܫܘܢ ܚܙܝܡܘܢ ܐܢܐ ܠܗ، ܒܩܪܚ ܡܢ ܐܚܘܢܝ ܣܪܓܘܢ، ܣܒܒ ܡܢ ܫܘܪܐ ܠܢ ܐܢܐ ܚܘܪܙܐ ܗܠܐ Facebook ܠܝܬ ܗܘܐ. ܠܐ، 200، 300، ܠܐ، ܐܡܪܚ 15 في 5، 500، ܚܕ 600، ܚܕ ܠܐ ܨܦܝܬܐ. 500 ܚܘܪܙܐ ܚܘܫܘܢ ܚܙܝܡܘܢ، ܚܕ ܝܘܡܐ ܐܢܐ ܕܝܢܢ ܩܐ ܐܢܫ̈ܐ ܐܡܝܪܢ، ܐܢܐ ܐܢܫ̈ܐ ܒܬ ܥܒܪܝ ܓܗܢܐ ܕܠܥܠܡ، ܘܐܢ ܐܡܝܪܚ ܙܐ، ܐܢ ܐܡܝܪܢ ܙܐ، ܗܡܫܐ ܒܬ ܐܡܪܚ، ܐܢ ܠܐ ܬܘܒܝ. ܐܢ ܠܐ ܬܘܒܝ. ܗܐ؟ ܡܪܢ ܓܢܗ ܐܡܝܪܗ، ܐܢ ܠܐ ܬܘܒܝܬܘܢ، ܗܕܟܐ ܒܬ ܬܠܩܝܬܘܢ. So ܗܐ، ܐܝܐ ܡܨܚ ܐܡܪܚ ܠܗ، ܒܪܘܢܝ، ܠܐ ܬܘܒܬ ܡܢ ܫܬܝܬܘܟ، ܡܢ ܪܘܝܘܬܘܟ، ܡܢ drugs ܕܝܘܟ، ܣܡܢܘܟ، ܡܢ ܒܝܫܘܬܐ ܕܝܘܬ ܒܥܒܕܐ، ܡܢ ܫܪܝܚܘܬܐ ܕܝܘܬ ܒܥܒܕܐ، ܒܪܬܝ، ܒܪܘܢܝ، ܠܐ ܬܘܒܬ ܡܢ ܕܐܢܝ، ܒܬ ܬܠܩܚ. ܡܫܝܚܐ ܐܡܝܪܗ. ܗܕܝܐ ܗܘ ܝܘܡܐ ܕܐܝܓܗ ܕܟܠܬ ܩܐ ܡܫܝܚܐ، ܕܝܘܢ ܡܫܝܚܐ ܡܘ ܝܠܗ؟ ܐܝܢ ܠܝܬ ܠܝ، ܐܢܐ ܠܐ ܥܒܪܢ ܬܡܐ. ܐܝܢ ܝܠܗ ܕܡܫܝܚܐ. ܘܩܪܐ ܠܢ ܙܐ ܒܐܡܪܐ ܝܠܗ ܩܕ ܐܚܬܘܢ ܓܢܘܟܘܢ ܢܦܝܠܐ ܝܬܘܢ ܓܘ ܕܗܝ ܚܛܝܬܐ، ܐܝܢܐ ܒܕܝܢܐ ܝܬܘܢ ܩܐ ܐܚܪ̈ܢܐ ܙܐ ܗܪ ܐܝ ܡܢܕܝܢ̈ܐ ܕܝܬܘܢ ܒܥܒܕܐ. ܘܒܐܡܪܐ ܝܠܗ ܐܠܗܐ ܕܝܠܗ ܡܪܝܘܚܐ ܒܝܢܐ، ܓܪܓܐ ܕ4، Opportunity ܝܠܗ ܒܘܪܟܬܐ. ܡܪܝܟܬܐ ܕܒܝܢܐ ܕܐܠܗܐ ܠܐ ܝܠܗ ܙܒܘܢܘܬܐ ܕܐܠܗܐ، ܠܐ ܝܠܗ ܡܫܪܘܪܐ ܚܣ ܠܝ ܩܕ ܠܝܬܢ ܐܠܗܐ، ܠܐ ܝܠܗ ܒܐܡܪܐ ܐܠܗܐ ܡܘܪܩܠܐ ܝܠܗ. ܐܠܗܐ ܕܘܠܗ ܚܕܟܡܐ ܦܬܝܠܐ ܒܠܐ ܗܠܐ ܗܘܐ ܠܗ ܒܠܝܓܐ ܓܘ إسرائيل، ܗܘܐ ܠܗ ܒܠܝܓܐ ܓܘ فلسطين، ܗܘܐ ܠܗ ܒܠܝܓܐ ܓܘ ܡܕܢܚܐ. ܠܐ، ܠܐ، ܠܐ. ܠܐ ܝܠܗ ܡܥܢܝܐ ܩܕ ܐܠܗܐ ܗܕܟܐ ܝܠܗ، ܠܐ. ܝܠܗ ܦܪܣܬ ܒܘܪܟܬܐ، ܠܐ ܦܪܣܬ، ܠܐ opportunity. ܒܘܪܟܬܐ ܝܠܗ ܫܦܩܬ ܩܐ ܬܝܒܘܬܐ. ܘܠܐ، ܐܚܘܢܘ̈ܬܝ ܚܬܘ̈ܬܝ، let's not abuse it. ܠܐ ܫܩܠܚ ܠܗ. ܚܙܝܡܘܢ، ܕܗܘܚ ܗܘܐ ܓܘ ܒܝܬܐ ܕܐܢܫ̈ܐ، ܠܐ ܝܠܗ ܚܝܫܚ ܐܪܚܐ. ܚܕܟܡܐ ܒܫܪܚ ܗܘܐ ܗܘܝܐ ܫܘܡܢ̈ܐ. ܐܡܪܐ ܗܘܐ ܝܡܐ ܠܐ، ܝܢ ܒܒܐ. ܚܪܬܐ ܒܬ ܥܒܕܬ ܚܕ ܡܢܕܝ، ܛܪܦ ܠܗ ܚܕ ܡܢܕܝ ܫܡܛ ܠܗ. ܓܫܩܐ ܗܘܐ ܒܝܘܟ ܝܡܐ، ܒܬ ܥܒܕܐ ܗܘܐ ܟܠܝܡܬ ܚܕ ܒܝܬܐ، ܚܙܝܡܘܢ ܒܬ ܥܒܕܢ ܒܪܝܫܘܟ. ܐܝ ܗܘ ܝܘܡܢ ܟܐܡܐ. ܗܕܝ ܐܚܪܢܐ، ܗܕܟ ܝܘܚ ܗܘܐ ܒܪܝܙܐ، ܪܒܐ ܪܚܬ ܝܘܚ ܗܕܟܐ ܟܘܬ ܢܝܚܐ. ܟܠܝ. ܕܐܙܠܬ ܗܘܐ ܒܝܬܐ، ܚܫܒܬ ܗܘܐ، ܐܝ، ܠܝܬ ܟܘܬܟ ܐܕܝܘܡ. ܠܝܬܢ. ܥܒܪܗ ܡܢܝ. ܟܪܝܬܢ ܡܢܗ. ܚܪܬܐ ܡܘ ܒܬ ܥܒܕܬ؟ ܝܠܐ، ܝܡܐ ܗܘܐ ܠܗ ܡܢܫܘܝܐ، ܒܒܐ ܗܘܐ ܠܗ ܡܢܫܘܝܐ. ܕܐܙܠܬ ܗܪ ܗܘ ܡܢܕܝ ܒܬ ܥܒܕܬ ܠܗ، ܠܐ ܝܠܗ؟ ܕܐܬܝܐ ܚܕ ܥܕܢܐ، ܫܪܩ، ܡܫܬܐ ܕܢܬܐ ܝܬܝܐ ܗܘܐ ܟܦܘܠܐ، ܝܢ ܬܣܡܐ، ܝܢ ܚܙܝ ܡܘܕܝ ܗܘܐ. ܡܘ ܒܐܡܪ ܗܘܐ ܒܒܐ ܝܡܐ؟ ܠܐ ܚܫܒܬ ܠܝܢ ܗܘܐ ܡܘܢܫܝܬܘܢ ܐܝܬ ܩܡ 4 ܫܢ̈ܐ. ܠܐ ܚܫܒܬ ܡܘܢܫܝܬܘܢ ܗܘܐ، ܠܐ ܚܫܒܬ. ܒܝܢܐ ܡܪܝܘܟܘܢ ܗܘܐ. ܐܝܢܐ ܗܕܝܐ ܠܐ ܠܦ ܠܘܟ. ܗܕܟܐ ܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ. ܠܐ ܚܫܒܝܬܘܢ ܐܠܗܐ ܠܐ ܝܠܗ ܒܝܕܥܝܐ، ܥܙܝܙܝ ܒܝܐ، ܚܬܝ، ܐܚܘܢܝ. ܠܐ ܥܠ ܕܓܝܢܢ. ܠܐ ܣܒܒ ܕܘܢܝܐ ܠܐ ܝܠܗ ܒܚܙܝܐ ܡܢ ܥܒܕܐ. ܣܒܒ ܐܢܐ ܪܒܐ ܨܦܝܝ ܝܘܢ ܩܐ ܛܫܝܬܐ ܕܓܢܐ. ܐܢܐ ܚܬܐ ܡܢ ܚܕܟܡܐ ܡܢܕܝܢ̈ܐ ܥܒܕܢ أصلاً ܗܝܟ ܚܕ ܠܐ ܝܕܥ. ܠܐ ܝܠܗ؟ ܠܐ ܚܫܒܬ ܐܠܗܐ ܙܐ ܠܐ ܝܕܥ. ܐܠܗܐ ܙܐ ܠܐ ܝܠܗ ܒܚܙܝܐ. ܠܐ، ܠܐ، ܠܐ. ܟܠ ܡܢܕܝ، ܢܝܬܘܟ، ܚܝܠܘܟ، ܠܒܘܟ ܐܠܗܐ ܝܕܥ ܡܘ ܐܝܬ ܓܘܗ. ܒܪܝܢܘܟ ܝܠܗ، ܩܕܐ ܒܪܝܘܟ ܝܠܗ. ܠܐ ܒܪܝܘܟ ܝܠܗ. ܗܕܝܐ ܚܕ Elon Musk، ܐܗܐ ܐܚܘܢܢ Elon Musk، ܐܘܢ ܒܪܝܐ ܠܗ Tesla. ܝܕܥ ܟܦܟ Tesla ܡܘܕܝ ܝܠܗ. ܗܠܒܬ ܐܘܢ ܠܐ ܝܠܗ ܒܓܢܗ ܬܝܒܐ، ܐܝܢܐ ܐܢ ܕܝܢܐ ܥܒܝܕܐ، ܐܢܝ ܡܘܕܝ ܝܢܐ، ܐܘܐ ܒܘܪܓܝ، ܐܘܐ ܦܝܟ، ܐܘܐ ܦܝܟ، ܐܘܐ screw، ܐܡܝܪܐ ܝܢܐ ܩܐ ܡܘܕܝ ܝܠܗ. So ܝܕܥ ܡܘܕܝ ܝܠܗ. ܐܘܢ ܝܠܗ invention ܕܝܗ ܝܠܗ. ܬܫܒܘܚܬܐ ܫܡ ܒܪܢܫܐ ܗܕܟܐ ܐܝܬ ܠܗ، ܐܠܗܐ ܬܫܒܘܚܬܐ ܐܠܗ ܟܡܐ ܕܝܠܗ ܒܪܝܢ ܝܕܥ ܬܚܡܢܝܬܢ، ܥܘܡܩܐ ܕܚܘܫܒܢ ܠܒܢ ܝܕܥ ܡܘ ܝܢܐ. ܐܢܬ ܗܠܐ ܬܚܡܘܢܐ ܕܐܙܠܬ ܥܒܕܬ ܠܗ ܗܝ ܒܝܫܬܐ، ܡܪܝܐ ܐܠܗܐ ܒܝܕܥܝܐ ܝܠܗ. ܠܐ ܚܫܒܬ ܐܠܗܐ ܠܐ ܝܠܗ ܒܚܙܝܐ. I hope ܐܢܝ ܕܝܢܐ ܚܕܟܡܐ، I hope ܟܠ ܚܙܝ ܫܡܥܝ ܠܗܘܢ ܐܢܐ ܗܡܙܡܢ̈ܐ. ܝܥܢܝ ܚܕ ܐܘܪܚܐ ܝܐ ܡܪܝܐ ܒܚܝܠܘܟ ܡܡܛܬ ܠܗܘܢ ܐܢܐ ܗܡܙܡܢ̈ܐ. ܐܢܝ ܕܒܚܫܒܐ ܝܢܐ، ܐܢܝ ܒܚܫܒܐ ܝܢܐ، ܟܪܝܬܐ ܝܢܐ ܡܢܗ. ܩܡܘ؟ ܣܒܒ ܕܘܢܝܐ ܗܘܐ ܠܗ ܒܐܡܪܐ it's okay. ܕܘܢܝܐ ܒܐܡܪܐ it's okay. ܗܘܐ ܠܗ ܥܒܪܐ ܚܕ ܥܕܢܐ ܒܓܢܒܐ ܡܢ store. ܩܡܘ؟ ܣܒܒ ܚܘܟܡܐ، ܫܘܠܛܢܐ، ܒܐܡܪܐ ܡܘܒܬܪ، ܗܠ 900 ܕܘܠܪ̈ܐ ܓܢܒܝ ܠܝܬ ܠܘܟܘܢ ܗܩܘܬܐ. ܓܢܒܝ، ܓܢܒܝ. ܠܐ ܝܠܗ ܒܐܡܪܐ ܐܢ ܐܬܐ ܠܗܘܢ ܛܠܒ ܠܗܘܢ ܡܢܘܟܘܢ، ܐܡܝܪܗܘܢ ܩܬܘܟܘܢ ܒܒܝ، please help me، ܠܝܬ ܠܝ ܙܘܙ̈ܐ. ܒܢܘܢ̈ܝ ܗܘܝܢܐ ܟܦܝܢ̈ܐ. ܐܢ ܗܘܝܐ ܝܢܐ، ܗܐ، ܐܝܬܢ ܗܘܝܐ ܝܢܐ ܩܨܬܐ. ܐܬܝܐ ܠܗ ܦܘܠܝܣܐ ܕܒܝܩܐ ܩܐ ܚܕ ܩܪܝܐ ܝܢܐ ܩܕ ܒܓܢܒܐ ܝܠܗ، ܦܘܠܛܐ ܝܠܗ، ܐܡܝܪܗ ܡܘܕܝ ܥܒܕܐ؟ ܒܣܪܐ، ܒܓܢܒܐ ܒܣܪܐ. ܐܡܪ ܠܗ ܩܡܘ؟ ܐܡܪ ܠܗ ܐܝܬ ܠܝ ܒܢܘܢ̈ܐ ܓܘ ܒܝܬܐ، ܠܝܬ ܠܝ، ܡܘ ܥܒܕܢ؟ ܓܪܓ ܡܐܟܠܢ ܠܗܘܢ. ܐܡܪ ܠܗ okay، ܠܐ ܓܢܘ. ܡܥܒܘܪܐ ܝܠܗ ܦܘܠܝܣܐ، ܣܒܒ ܦܘܠܝܣܐ ܝܠܗ ܡܫܝܚܝܐ. ܐܚܟܝ ܡܫܝܚܝܐ ܒܬ ܥܒܕ ܠܗ. Well, you know, I shouldn't say. ܠܐ، ܠܐ. ܦܘܠܝܣܐ ܐܝܬ ܠܗ ܢܝܬܐ، ضمير، ܚܘܫ ܐܡܪܚ. ܠܐ، ܐܝܬܢ ܐܢܫ̈ܐ ܕܠܐ، ܠܐ ܗܡܢܝ ܒܡܫܝܚܐ ܙܐ ܥܒܕܝ ܠܗܘܢ ܐܢܐ ܡܢܕܝܢ̈ܐ. ܠܐ. ܡܥܒܘܪܐ ܝܠܗ، ܐܡܪܐ ܝܠܗ ܙܒܘܢ، ܟܘܡ ܕܒܥܝܬ ܙܒܘܢ، ܦܪܘܥܐ ܝܠܗ ܩܬ. ܐܡܪܐ ܫܩܘܠ. ܠܐ ܐܡܪܐ ܚܘܟܡܐ ܐܢ ܗܕܟܐ ܗܘܐ ܠܗܘܢ ܐܗܘܠ ܕܘܠܗ ܪܒܐ ܠܐ ܨܦܝܝ، ܐܢܫ̈ܐ ܕܘܢܐ ܣܢܝܩ̈ܐ، ܗܘܚ ܒܣܝܡܐ ܐܚܢܢ، ܐܚܢܢ ܗܘܚ ܒܣܝܡܐ، ܠܐ ܐܚܬܘܢ ܬܝܒܝܬܘܢ ܬܡܐ، ܠܐ ܗܘܝܬܘܢ ܕܒܘܪܐ، ܐܢܫ̈ܐ ܕܘܢܐ ܣܢܝܩ̈ܐ، ܥܒܘܕܘܢ ܪ̈ܚܡܐ. ܠܐ، ܐܡܪܐ ܐܢ ܓܢܒ ܠܗ، ܝܥܢܝ ܓܢܒ، ܬܝ ܒܐܬܝܐ ܝܠܗ ܩܕ ܓܢܒ، ܡܘܒܬܪ، ܠܝܬ ܠܘܟ ܫܘܠܐ، ܠܝܬ ܠܘܟ ܚܩ ܥܒܕܬ ܠܗ ܗܘ ܫܘܠܐ. ܚܘܟܡܐ ܐܡܪܐ ܝܠܗ it's okay، ܟܣ ܡܪܝܐ ܐܠܗܐ ܓܢܒܘܬܐ is not okay. ܠܐ ܝܠܗ ܡܬܩܒܠܢܬܐ، ܠܐ ܓܢܒܬ. ܗܘܐ ܠܗ ܥܒܪܐ ܒܩܛܠܐ، ܚܪܬܐ ܦܠܘܛܐ ܝܢܐ، ܚܪܬܐ ܒܪܚܫܐ ܝܠܗ ܡܢܕܪܫ ܒܩܛܠܐ. ܚܘܟܡܐ ܐܡܪܐ ܝܠܗ ܡܘܒܬܪ. Good behavior، ܟܣ ܡܪܝܐ ܐܠܗܐ ܠܐ ܝܠܗ ܡܬܩܒܠܢܬܐ ܐܚܘܢܘ̈ܬܝ ܚܬܘ̈ܬܝ. ܘܟܠ ܡܢܕܝ ܒܚܙܝܐ ܝܠܗ ܡܪܝܐ ܐܠܗܐ. ܟܠ ܡܢܕܝ ܒܝܕܥܝܐ. ܐܝܢܐ ܡܘ؟ ܡܪܝܘܚܐ ܝܠܗ ܒܝܢܐ ܩܕ ܬܘܒܚ. ܩܕ ܬܘܒܚ. ܐܝܢܐ ܕܐܬܝܐ ܚܕ ܥܕܢܐ، ܬܠܬܐ ܥܕܢܬ̈ܐ ܐܝܬܢ. ܝܢ ܡܪܥܫ ܠܘܟ، ܓܪܓ ܡܪܥܫ ܠܘܟ ܓܘ ܚܝܘܟ، ܚܕ ܥܣܩܘܬܐ ܕܒܫܪܬ ܐܚܪܢܐ ܡܚܝܐ ܠܒܪ̈ܟܟܘܟ، ܐܝ ܝܐ ܡܪܝܐ ܬܐ ܡܛܝ ܝܘܢ ܗܘܪ. ܘܐܚܢܢ ܙܐ ܐܙܠܚ ܐܠܗܐ ܪܚܡܢܐ ܝܠܗ، ܡܘܒܛܐ ܐܠܗܐ، ܠܐ، ܠܐ، ܚܕܟܡܐ ܓܪܓ ܐܡܪܚ ܪܒܐ ܨܦܝܝ. ܦܫܡܢ ܠܕܐܗܐ ܩܨܬܘܟ. ܨܠܝ ܨܠܘܬܐ، ܛܠܘܒ، ܨܠܚ ܐܠܗܐ ܪ̈ܚܡܐ ܥܒܕ ܐܠܘܟ. ܐܝܢܐ ܓܢܝܘܟ ܝܠܗ ܒܒܝ. ܠܐ، ܟܡܐ ܓܗ̈ܐ ܐܡܪܢ ܩܬܘܟ؟ ܟܡܐ ܓܗ̈ܐ ܫܡܥ ܠܘܟ ܗܡܙܡܢ؟ ܟܡܐ ܓܗ̈ܐ ܫܡܥ ܠܘܟ ܩܐ ܛܘܦܣܐ ܩܘܡܪ ܠܐ ܝܠܗ ܨܦܝܝ، ܩܘܡܪ ܚܕ ܝܘܡܐ ܒܬ ܬܠܚܐ ܠܗ ܒܝܬܘܟ؟ ܟܡܐ ܓܗ̈ܐ ܫܡܥ ܠܘܟ؟ ܐܝܢܐ ܠܐ، ܐܚܟܝ ܘܠܘܟ ܠܐ، ܗܝܟ ܚܕ ܠܐ ܝܕܥ ܠܝ. ܝܐܙܠܢ ܕܘܟܢܐ ܗܝܟ ܚܕ ܠܐ ܝܕܥ ܠܝ، ܚܪܬܐ ܐܬܐ ܠܗ ܒܬܠܚܐ ܒܝܬܐ. ܟܡܐ ܓܗ̈ܐ؟ ܘܠ ܗܕܝܐ ܝܕܥܬ ܡܘ ܝܐܡܪܝ؟ ܡܠܚܘܟ ܝܠܗ ܚܘܠܐ. ܐܝܢܐ ܐܚܢܢ ܠܐ، ܡܘ ܝܕܥܚ؟ ܝܠܐ ܡܘ ܦܬܐ، ܠܐ، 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 ܡܪܐ، ܡܪܐ. ܗܠ ܩܢܘܢ، ܗܠ شرع، ܡܠܚܘܟ ܝܠܗ ܚܘܠܐ، ܠܐ ܡܘܫܡܥ ܠܘܟ، ܠܐ ܡܘܫܡܥ ܠܘܟ. ܡܪܐ ܛܦܝ ܣܒܒ ܫܪܝܚܘܬܘܟ، ܠܐ ܡܘܫܡܥ ܠܘܟ. ܗܘܐ ܠܗܘܢ ܥܣܩܘܝܬ̈ܐ ܓܘ ܒܝܬܘܬܘܟ، ܓܘ ܚܝܘܟ، ܓܘ family ܘܟ، ܣܒܒ ܠܐ ܡܘܫܡܥ ܠܘܟ. ܚܫܒ ܠܘܟ ܐܢܬ ܝܘܬ untouchable. ܐܠܗܐ ܠܐ ܝܠܗ ܒܚܙܝܐ. ܗܕܝܐ ܚܕܟܐ ܚܘܠܐ، ܐܝܢܐ ܪ̈ܚܡܐ ܐܝܬܢ، ܐܝܬܢ ܪ̈ܚܡܐ. ܚܘܫ، ܒܪܘܟ، ܛܠܘܒ، ܡܪܝܐ، ܡܪܝܐ ܦܚܠ ܠܝ. ܝܐ ܡܪܝܐ ܦܚܠ ܠܝ. ܗܝܪܝ ܩܕ ܥܒܪܢ ܐܗܐ ܓܘܪܒܐ. ܝܢ ܐܝ، ܝܢ ܦܬܐ ܕܐܪܥܐ ܒܬ ܡܪܥܫ ܠܘܟ. ܝܢ ܐܝܓܗ ܕܩܪܘ ܠܘܟ ܐܡܪ ܬܐ ܒܣ ܐܚܪܢܐ، ܐܝܡܢ ܕܡܘܬ، ܡܢܝ ܝܗܒܠ guarantee ܩܐ ܓܢܗ؟ ܡܢܝ ܡܨܐ؟ ܝܥܢܝ ܗܘ ܕܒܚܫܒܐ ܝܠܗ ܐܢܐ، ܡܝܡܘܢܝ ܚܕ ܐܢܫܐ ܓܘ ܬܫܥܝܬܐ ܕܕܘܢܝܐ ܐܡܝܪܐ ܝܠܗ ܐܢܐ ܦܠܢ ܝܘܡܐ، ܦܠܢ ܝܪܚܐ، ܦܠܢ ܣܥܬ، ܦܠܢ دقيقة ܐܢܐ ܒܬ ܫܢܢ، ܗܝܟ ܚܕ ܠܐ ܗܘܝ ܕܘ ܐܝܐ. ܗܝܟ ܚܕ. ܝܥܢܝ ܐܠܗܐ ܐܡܝܪܐ ܝܠܗ ܩܬܝ ܚܕ revelation ܐܝܢ ܠܐ ܝܕܥ. ܐܝܓܗ ܕܐܠܗܐ ܐܡܪ ܩܬܘܟ ܬܐ، ܬܡܐ ܐܚܪܢܐ ܐܝܬܢ ܕܝܘܢ، ܝܢ ܐܝܓܗ ܕܡܪܢ ܝܫܘܥ ܡܫܝܚܐ ܕܐܪ، ܬܫܒܘܚܬܐ ܠܫܡܗ، ܩܕ ܕܐܝܢ، ܬܡܐ ܐܝܬܢ ܕܝܘܢ. ܘܗܕܝܐ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܡܪܝ ܦܘܠܘܣ ܫܠܝܚܐ. ܪ̈ܗܘܡܝܐ ܩܦܠܐܘܢ 2، ܓܪܓܐ ܕ5. ܒܐܡܪܐ ܐܝܢܐ ܒܘܬ ܩܫܝܘܬܐ ܕܠܒܘܟ ܠܐ ܬܘܒܢܐ، ܚܙܝܡܘܢ، ܗܪ ܐܢܐ ܡܢܕܝܢ̈ܐ ܗܕܝܐ ܩܡ ܗܕܝܐ ܗܘܡܙܡܐ ܠܝ. ܐܝܢܐ ܡܢ ܒܘܬ ܩܫܝܘܬܐ ܕܠܒܘܟ ܠܐ ܬܘܒܢܐ، ܓܡܘܥܐ ܝܘܬ ܥܠ ܓܢܘܟ ܟܪܒܐ ܠܝܘܡܐ ܕܟܪܒܐ ܕܐܠܗܐ، ܐܝܡܢ ܦܝܫܐ ܓܠܝܬܐ ܕܝܢܬܐ ܙܕܝܩܬܐ ܕܐܠܗܐ ܒܐܡܪܐ. Jehovah's Witnesses, listen to this. Mormons, ܡܫܡܥܡܘܢ. Seventh Day Adventist, ܡܫܡܥܡܘܢ. ܗܕ ܗܡܙܡܚ ܒܣ ܕܐܗܐ. ܐܝܡܢ ܦܝܫܐ ܓܠܝܬܐ ܕܝܢܬܐ ܙܕܝܩܬܐ ܕܐܠܗܐ. So ܒܐܡܪܐ ܣܒܒ ܠܒܘܟ ܗܕܟ ܩܫܝܐ ܝܠܗ. ܘܚܕܟܡܐ ܝܐܡܪܚ ܐܠܗܐ ܡܘܩܫ ܠܗ ܠܒܐ. ܒܘܩܪܐ، ܦܘܪܥܘܢ ܐܠܗܐ ܡܘܩܫ ܠܗ. ܡܘܬܒܢ ܗܘܐ ܚܕ post ܠFacebook. ܗܠܒܬ ܐܢܝ ܟܠ ܡܢ ܐܒܗ̈ܬܐ ܕܥܕܬܐ ܝܢܐ. ܐܠܗܐ ܡܘܩܫ ܠܗ ܠܒܐ ܕܦܘܪܥܘܢ ܩܕ ܠܐ ܬܘܒ. ܩܡܘ ܐܠܗܐ ܚܕܟܐ ܟܦܘܪܐ ܝܠܗ؟ ܝܥܢܝ ܡܪܝܬܐ ܕܡܘ ܐܘܐ ܗܕܟ ܡܩܫܢ ܠܒܐ ܩܕ ܠܐ ܬܘܒ، ܩܕ ܐܢܐ ܡܝܢܘܢ ܟܠܗ ܐܢܐ 10 ܡܚܘܝܬ̈ܐ ܐܠܗ، ܚܪܬܐ ܩܛܠܢ ܒܪܘܢܐ ܙܐ. ܗܕܟܐ ܝܠܗ. ܩܐ ܕܐܟܝ ܐܢܫ̈ܐ ܝܐܡܪܝ ܐܘܪܝܬܐ ܠܐ ܡܚܒܚ ܠܗ، ܐܘܪܝܬܐ ܕܐܟܝ ܕܗܘܝܐ ܚܕ ܐܠܗܐ ܗܕܟܐ ܟܦܘܪܐ ܝܠܗ؟ ܒܒܝ ܠܐ ܝܠܗ ܗܕܟܐ. That's not what it says. ܐܝܐ ܝܠܗ ܐܝܓܗ ܕܓܢܘܟ ܫܩܠܬ ܐܬܦܬ ܓܘ ܚܕ ܕܣܬܐ، ܐܢܐ ܒܚܫܒܢ ܗܕܟܐ ܝܠܗ، ܐܢܐ ܒܚܫܒܢ، ܚܪܬܐ ܒܚܙܝܐ ܝܘܬ ܚܫܒܬܘܟ ܒܪܚܫܬ ܡܕܘܥܐ ܩܐ ܐܚܪܢܐ، ܒܐܡܪܐ ܐܢ ܐܘܐ ܝܠܗ ܐܠܗܘܟܘܢ، ܐܢܐ ܠܐ ܒܥܝܢ ܗܕܟܐ ܐܠܗܐ. ܐܢܐ ܡܘܕܝ ܐܠܗܐ ܐܬܢ ܣܓܕܢ ܩܐ ܐܠܗܐ ܕܩܛܠ؟ ܠܐ. ܐܝܓܗ ܕܝܠܗ ܒܐܡܪܐ ܒܬ ܡܩܫܢ ܠܒܐ ܒܡܘ؟ ܝܥܢܝ ܗܘ ܡܢܕܝ ܕܐܡܪܢ ܗܘ ܠܐ ܥܒܕ ܠܗ. ܠܐ ܥܒܕ ܠܗ. ܐܗܐ ܡܢܕܝ ܕܐܢܐ ܐܡܪܢ ܡܩܫ ܠܗ ܠܒܐ، ܐܢܐ ܝܘܢ ܗܘܝܐ ܥܠܬܐ ܕܡܩܫܬܐ ܕܠܒܐ. ܐܝܢܐ ܐܢܐ ܠܐ ܝܘܢ ܡܩܘܫܐ ܠܒܐ، ܒܬ ܗܘܐ ܐܩܠ ܠܒܐ ܡܩܘܫܐ. ܡܢܕܝ ܕܝܘܢ ܒܐܡܪܐ، ܐܝܓܗ ܕܐܡܝܪܢ، ܐܝܓܗ ܕܚܕ ܫܒܝܠܐ، ܚܕ جادة، ܚܕ خيابان، ܠܝܬܢ sign ܐܠܗ، ܠܝܬܢ sign. طريق ܐܠܦܐ. طريق 100. طريق 100. ܡܐ ܒܬ ܐܬܐ ܕܒܩ ܠܘܟ؟ ܡܐ ܒܬ ܐܡܪ ܐܓܠܬܐ ܩܐ ܟܢܝܚܐ؟ ܐܡܪܬ ܡܢܝ؟ ܠܝܬܢ، قانون ܠܝܬܢ. ܗܪ ܡܘܬܝ ܠܗ sign ܕ50، ܗܝ sign ܡܘܒܬ ܠܗ ܩܕ ܐܢܬ ܗܘܬ criminal. ܫܡܛܢܐ ܕܩܢܘܢ، ܣܒܒ ܕܘܠܗ ܩܢܘܢ. ܗܝ sign ܡܘܒܬ ܠܗ. ܠܐ ܝܠܗ؟ ܐܝܢܐ ܒܓܢܘܟ ܝܘܬ ܥܒܕܐ ܗܘ ܡܢܕܝ. ܚܫܒ ܒܝܕܥܝܬܘܢ ܡܘ ܝܘܢ ܒܐܡܪܐ. ܠܐ ܝܠܗ ܕܐܠܗܐ ܡܩܘܫ ܠܗ. ܐܠܗܐ ܐܝܓܗ ܕܝܠܗ ܒܐܡܪܐ ܦܚܠ ܕܫܡܢܘܟ، ܕܘܠܗ ܩܝܫܬܐ ܕܠܒܐ، ܡܘ؟ ܦܚܠ ܕܫܡܢܘܟ، ܐܝܢܐ ܚܐܪܘܬܐ ܕܐܝܬ ܠܝ ܐܢܐ، ܠܐ ܒܥܝܢ ܦܚܠܢ ܕܫܡܢܝ، ܠܐ ܝܠܗ؟ ܡܒܝܘܢܐ ܝܠܗ ܐܠܗܐ ܒܕܐܗܐ ܡܢܕܝ ܡܘܩܫ ܠܗ، ܐܝܢܐ ܚܐܪܘܬܝ ܝܠܗ ܡܩܘܫܐ ܠܒܝ. ܐܠܗܐ ܐܚܟܝ ܩܢܘܢ ܝܠܗ ܝܗܒܐ ܐܚܘܢܘ̈ܬܝ، ܚܬܘ̈ܬܝ. So ܩܫܝܘܬܐ ܕܠܒܘܟܘܢ ܩܡܘ؟ ܣܒܒ ܪܙܝܐ ܕܓܢܘܟܘܢ، ܪܙܝܐ ܕܓܢܘܟܘܢ. ܐܢ ܗܡܢܘܢ، ܐܢ ܟܠ ܝܘܡ ܚܕ ܡܢܕܝ ܥܒܕ ܠܗ ܚܠܛܐ، ܚܕ ܟܦܘܠܐ ܐܬܐ ܡܠܐܟܐ ܡܚܐ ܒܬܪ ܚܕܠܢ، ܕܘܢܝܐ، ܚܕ ܕܘܢܝܐ ܒܣܡܬܐ ܒܬ ܗܘܝܐ، ܪܒܐ ܒܣܡܬܐ ܒܬ ܗܘܝܐ، ܪܒܐ. ܐܝܢܐ ܐܠܗܐ ܗܝ ܥܕܢܐ ܒܐܡܪܚ ܟܡܐ ܩܫܝܐ ܝܠܗ ܐܘܐ ܐܠܗܐ. ܒܒܐ ܠܐ ܝܠܗ ܒܫܒܩܐ ܚܕܟܐ ܚܝܚ ܒܪܚܬܘܬܐ، ܓܘ ܡܘܕܝ ܐܠܗܐ ܗܘܐ ܠܗ؟ ܠܐ، ܗܠܐ ܐܘܢ ܠܐ ܝܠܗ ܥܒܕܐ ܐܗܐ، ܐܚܢܢ ܛܪܛܘܡܚ، ܡܘܕܝ ܐܠܗܐ ܗܘܐ ܠܗ؟ ܐܢ ܥܒܕ ܠܗ ܡܘ ܒܬ ܐܡܪܚ؟ ܡܘ ܒܬ ܐܡܪܚ ܐܢ ܡܓܕ ܥܒܕ ܠܗ ܐܗܐ؟ ܠܐ. ܚܕ ܡܢ ܕܫܢ̈ܐ ܡܘܗܒܝܬ̈ܐ ܕܪ̈ܚܡܐ ܘܚܘܒܐ ܕܫܦܩܬ ܕܐܠܗܐ ܝܠܗ free will. ܪܙܝܐ ܚܐܪܐ ܕܝܗܒܐ ܝܠܗ ܩܬܢ. ܒܘܬ ܩܫܝܘܬܐ ܕܠܒܘܟܘܢ ܠܐ ܬܒܒܢܐ. ܠܐ ܒܥܝܬ ܫܡܥܬ ܠܕܐܢܝ ܗܡܙܡܢ̈ܐ؟ ܒܥܝܬ ܡܣܚܪܬ؟ ܒܥܝܬ ܡܣܚܪܬ ܕܐܢܝ ܗܡܙܡܢ̈ܐ؟ ܝܥܢܝ ܒܥܝܚ ܡܣܚܪܚ ܕܐܢܝ ܗܡܙܡܢ̈ܐ؟ ܒܥܝܚ ܫܡܥܚ ܠܗܘܢ ܐܚܟܝ ܗܐ ܘܦܠܛܚ ܐܨܠܢ ܗܝܟ. ولا كأنه ܝܐܡܪܝ ܐܨܠܢ ܡܢܫܝ. ܐܕܝ ܩܐ ܓܢܝ، ܩܐ ܓܢܝ ܠܐ ܝܕܥܢ، ܐܢ ܠܝܬ ܠܗܘܢ experience. ܚܕܟܡܐ ܝܕܥܝ ܡܘ ܐܡܪܐ. ܠܝܬ ܠܗܘܢ experience، ܠܝܬ ܠܗܘܢ experience. ܐܢ ܡܘܕܝ experience ܒܥܝܐ ܝܠܗ؟ ܡܘܕܝ experience؟ ܕܘܠܗ ܡܫܝܚܐ ܐܡܪܐ ܝܠܗ. ܗܡܙܡܢ ܕܐܠܗܐ ܐܡܪܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܗܐ، ܡܪܝ ܦܘܠܘܣ ܫܠܝܚܐ ܐܡܪܐ ܝܠܗ، ܒܪܘܚܐ ܕܩܘܕܫܐ ܕܩܘܒܠ ܠܗ، ܒܫܘܠܛܢܐ ܕܦܝܫ ܠܗ ܝܗܒܐ ܐܠܗ ܒܟܬܒܐ ܝܠܗ ܐܢܐ ܡܢܕܝܢ̈ܐ. ܐܢܐ ܡܢܕܝܢ̈ܐ ܕܡܪܝ ܦܘܠܘܣ ܫܠܝܚܐ ܟܬܝܒܐ ܝܠܗ ܕܚܕܟܡܐ ܠܐ ܡܚܒܝ ܠܗܘܢ ܣܒܒ ܚܫܒܝ ܡܪܝ ܦܘܠܘܣ ܫܠܝܚܐ، ܣܒܒ ܒܕܐܗܐ ܩܨܬ ܕLGBTQ، gays ܘlesbian، ܡܪܝ ܦܘܠܘܣ ܫܠܝܚܐ ܡܘ ܝܠܗ ܒܟܬܒܐ؟ ܠܐ ܡܚܒܚ ܠܗ. ܐܘܐ ܩܐ ܓܢܗ ܝܠܗ ܗܡܙܘܡܐ. ܩܐ ܓܢܗ ܝܠܗ ܗܡܙܘܡܐ. ܐܝܢܐ ܐܝܓܗ ܕܝܠܗ ܒܐܡܪܐ ܚܘܒܐ ܝܠܗ ܒܘܫ، ܐܗܐ love, love. Jesus is love. 1 Corinthians 13, love. ܣܒܒ ܒܠܚܡܐ ܝܠܗ ܐܠܘܟ، ܠܐ؟ ܒܠܚܡܐ ܝܠܗ ܐܠܘܟ. ܐܝܢܐ ܐܢܐ ܡܢܕܝܢ̈ܐ ܚܙܚ ܗܝ ܥܕܢܐ ܡܪܝ ܦܘܠܘܣ ܒܟܬܒܐ ܝܠܗ love، ܠܐ ܝܘܚ ܒܐܡܪܐ ܐܘܐ ܩܐ ܟܝܦܐ ܝܠܗ ܒܟܬܒܐ. ܐܝܢܐ ܐܝܓܗ ܕܒܟܬܒܐ ܝܠܗ ܚܕ ܡܢܕܝܢ̈ܐ ܕܪܩܘܒܠ ܕܝܢ ܐܝܟ ܕܐܢܝ ܗܡܙܡܢ̈ܐ، ܐܘܐ ܩܐ ܟܝܦܐ ܝܠܗ ܒܟܬܒܐ. ܘܠܚܝܡܐ ܒܬ ܐܬܐ ܕܝܘܡ ܟܠܚ ܩܐ ܡܪܝܐ ܡܫܝܚܐ. ܒܐܡܪܚ ܡܪܝ، ܐܘܐ ܡܪܝ ܦܘܠܘܣ ܫܠܝܚܐ ܩܐ ܟܝܦܐ ܟܬܒ ܠܗ. ܚܙܝܬ ܠܗ ܬܡܐ ܝܬܝܒܐ ܠ12 ܟܘܪ̈ܣܘܬܐ ܕܒܢܝ̈ ܝܣܪܝܠ ܒܕܝܢܐ ܐܝܟ ܕܐܡܝܪܗ ܩܐ ܬܠܡܝ̈ܕܐ ܕܝܗ. ܩܫܝܘܬܐ ܕܠܒܘܟܘܢ ܠܐ ܬܒܒܢܐ، ܠܐ ܬܒܒ ܠܘܟܘܢ، ܟܡܐ ܕܫܡܥ ܠܘܟܘܢ، ܠܐ ܬܘܒ ܠܘܟܘܢ، ܓܢܘܟܘܢ ܡܘܩܫ ܠܘܟܘܢ ܠܒܘܟܘܢ، ܩܕ ܠܐ ܕܥܪܝܬܘܢ ܟܣܠܝ ܘܐܢܐ ܦܚܠܢܘܟܘܢ ܬܒܒܝܬܘܢ. ܟܪܒܐ ܕܐܠܗܐ. ܡܘ ܝܠܗ ܒܐܡܪܐ؟ ܓܡܘܥܐ ܝܬܘܢ ܥܠ ܓܢܘܟܘܢ. ܗܠܐ ܟܪܒܐ ܠܐ ܝܠܗ، ܐܝܐ ܒܐܡܪܐ ܚܡܬܐ، wrath. ܟܪܒܐ ܝܠܗ ܟܪܒܐ. ܐܝܐ ܕܐܢܐ ܝܘܢ ܡܟܪܘܙܐ ܐܡܪܝ ܟܪܝܒܐ ܝܬ ܗܘܐ، ܗܐ. ܒܒܐ ܗܠܐ ܐܝܐ ܟܪܒܐ ܝܠܗ. ܒܣ ܚܡܬܐ ܡܘ ܝܠܗ؟ ܚܡܬܐ ܕܡܘ ܝܠܗ؟ ܚܣ ܠܝ ܫܢ ܒܫܩܠܐ ܐܢ ܐܚܪܢܐ ܟܡܟܘܡܐ ܘܒܐܬܝܐ ܡܚܝܐ ܐܠܗܢ ܘܪܦܘܝܐ ܡܢܕܝܢ̈ܐ. ܐܝܐ ܚܡܬܐ، this is a wrath. ܚܕ ܡܢܕܝ ܕܚܕ ܟܪܒܐ ܥܡܘܩܐ ܘܫܪܐ ܕܐܚܪܢܐ ܥܒܕܐ ܡܢܕܝܢ̈ܐ ܕܝܢܐ ܪܒܐ ܠܐ ܡܬܩܒܠܢ̈ܐ، ܠܐ ܩܐ ܒܪܢܫܘܬܐ، ܠܐ ܟܣ ܐܠܗܐ ܙܐ. ܩܐ ܐܝܡܢ؟ ܠܝܘܡܐ ܕܟܪܒܐ ܕܐܠܗܐ. ܐܚܘܢܘ̈ܬܝ ܚܬܘ̈ܬܝ، ܐܝܡܢ ܕܓܠܝܐ ܒܐܡܪܐ ܝܠܗ ܕܝܘܢ ܙܕܩܬܐ ܕܐܠܗܐ، ܡܘܕܝ ܩܢܘܡܐ ܕܐܠܗܘܬܐ؟ ܒܒܐ؟ ܒܪܘܢܐ؟ ܝܢ ܪܘܚܐ ܕܩܘܕܫܐ؟ ܠܐ، ܒܐܡܪܐ ܝܠܗ ܟܪܒܐ، ܦܝܫܐ ܓܠܝܬܐ ܕܝܢܬܐ ܙܕܩܬܐ ܕܐܠܗܐ. ܐܕܝܐ ܐܢܐ ܚܝܛܚ ܝܠܗ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܐܠܗܐ. ܒܣ ܡܢܝ ܝܠܗ ܗܡܙܘܡܐ؟ ܓܘ ܕܐܗܐ ܐܠܗܘܬܐ، ܓܘ ܕܐܢܝ ܬܠܬܐ ܩܢܘܡ̈ܐ، ܬܠܬܐ ܟܝܢ̈ܐ ܕܐܠܗܘܬܐ، ܚܕ ܐܠܗܐ. ܒܣ ܕܡܢܝ ܝܠܗ ܗܡܙܘܡܐ؟ ܓܪܓܐ ܕ6 ܕܝܗ. ܚܙܝܡܘܢ، ܚܕ ܒܬܪ ܕܗܘ ܐܚܪܢܐ. ܗܕܝ ܗܕܝ، ܠܐ ܡܠܝܙ ܠܟܘܢܢ ܐܝܟ ܐܡܪܝ. ܗܕܝ ܗܕܝ. ܟܡܐ ܕܩܪܚ ܪܒܐ ܒܘܫ ܨܦܝܝ. ܠܐ ܟܠܚ ܐܚܟܝ ܠܕܐܗܐ ܓܪܓܐ، ܐܡܪܚ ܡܫܝܚܐ ܐܠܗܐ ܝܠܗ. ܦܐܡܪܐ ܗܐ ܐܝܢܐ ܠܐ ܝܠܗ ܒܐܡܪܐ ܗܕܟܐ. ܠܐ، ܠܐ، ܓܪܓ ܩܪܚ. ܩܕܚ. ܠܐ ܐܡܪܘܢ ܪܒܝ ܓܘ ܕܐܗܐ ܓܪܓܐ ܡܫܝܚܐ ܗܕܟܐ ܝܠܗ ܐܡܝܪܐ. ܒܒܝ ܚܘܫ ܩܪܝܐ ܟܠܗ ܩܦܠܐܘܢ. ܡܢܕܪܫ ܒܐܡܪܢ، ܐܦܣܝ̈ܐ ܩܦܠܐܘܢ 2 ܓܪܓܐ 9 ܒܐܡܪܐ، ܦܝܫܠܘܟܘܢ ܦܘܪܩܐ، ܗܢܐ، ܒܗܝܡܢܘܬܘܟܘܢ ܦܝܫܠܘܟܘܢ ܦܘܪܩܐ، ܐܗܐ ܠܐ ܝܗܘܐ ܡܢ، ܒܫܦܩܬ ܦܝܫܠܘܟܘܢ ܦܘܪܩܐ، ܐܗܐ ܠܐ ܝܗܘܐ ܕܝܘܟܘܢ ܕܠܐ ܐܢܫܐ ܥܒܕ ܫܘܗܪܐ ܒܦܘܠܚܢܐ. ܚܙܝܡܘܢ، ܦܘܠܚܢܐ ܠܐ ܝܢܐ ܗܝܟ ܡܢܕܝ. ܒܒܝ ܚܘ ܠܐ ܝܠܗ ܗܘ ܓܪܓܐ ܐܚܟܝ. ܩܪܝ ܓܪܓܐ ܕ10 ܒܐܡܪܐ ܐܝܢܐ continue ܒܕܐܢܝ ܦܘܠܚܢ̈ܐ ܨܦܝܝ ܕܝܢܐ ܩܐ ܛܘܦܣܐ ܒܐܡܪܐ. ܓܪܓܐ ܕ6. ܐܠܗܐ ܒܬ ܦܪܥ، ܗܐ، ܐܠܗܐ، ܡܕܪܐ، ܐܠܗܐ ܒܬ ܦܪܥ ܠܟܠ ܚܕ ܐܝܟ ܦܘܠܚܢܗ. ܠܐ، ܓܘܘܒ ܠܐ ܝܠܗ ܠܐܟܐ، ܕܐ ܒܡܢܘܟ ܓܘܘܒ ܐܝܟܠ. ܐܠܗܐ، ܡܕܪܐ، ܐܠܗܐ ܒܬ ܦܪܥ ܠܟܠ ܚܕ ܐܝܟ ܦܘܠܚܢܗ. ܗܕܝܐ ܐܢ ܒܩܪܢܘܟܘܢ ܐܡܪܢ ܡܢܝ، ܒܒܐ ܐܠܗܐ، ܒܪܘܢܐ ܐܠܗܐ، ܝܢ ܪܘܚܐ ܕܩܘܕܫܐ ܐܠܗܐ، ܠܐ ܡܨܬ ܐܡܪܬ ܠܝ ܣܒܒ ܓܘ ܕܐܗܐ ܓܪܓܐ ܠܐ ܝܠܗ ܟܬܝܒܐ. ܐܝܢܐ ܡܪܢ ܗܝܟ ܕܘܟܬܐ ܓܘ ܐܘܢܓܠܝܘܢ ܐܡܝܪܐ ܝܘܢ، ܠܐ ܝܠܗ ܐܡܝܪܐ ܐܢܐ ܝܘܢ ܐܠܗܐ. ܠܐ ܝܠܗ ܐܡܝܪܐ ܝܠܗ I am. ܐܝܢܐ ܡܫܟܚܘܢ ܐܡܪܐ ܝܠܗ ܐܢܐ ܝܘܢ ܐܠܗܐ. ܠܐ ܡܫܟܚܘܢ ܡܢ ܕܚܙܐ ܐܠܝ ܚܙܝܐ ܝܠܗ ܠܒܒܐ. ܐܢܐ ܒܒܒܝ ܝܘܢ، ܒܒܝ ܒܝܝ ܝܠܗ. ܠܐ، ܚܕܟܡܐ ܦܪܡܝ ܠܐ ܝܠܗ ܐܡܪܐ ܐܢܐ ܐܠܗܐ ܝܘܢ. ܠܐ، ܚܕܟܡܐ ܒܥܝ ܒܝܬܐ ܩܠܦܬ ܠܗ. Okay، ܡܘܒܬܐ. It's okay. That's all right. ܐܝܢܐ ܒܐܡܪܚ ܠܐ، ܬܐ ܩܪܚ ܚܕܟܡܐ ܓܪܓܐ ܩܕ ܚܙܬ ܐܡܪܬ ܒܣ ܡܢܝ ܝܠܗ ܐܗܐ. ܐܝܟ ܕܐܢܐ ܓܪܓܐ ܐܠܗܐ ܒܬ ܕܐܢ. ܚܘܫܘܢ ܡܬܝ ܩܦܠܐܘܢ 16، ܓܪܓܐ ܕ27. ܚܙܝܡܘܢ، ܩܦܠܐܘܢ 16، ܓܪܓܐ ܕ27. ܡܪܩܘܣ. ܡܬܝ 16، ܓܪܓܐ ܕ27. ܒܐܡܪܐ ܒܬ ܐܬܐ، ܡܫܡܥܡܘܢ، ܡܢܝ ܒܕܐܢ؟ ܐܠܗܐ. ܒܬ ܐܬܐ ܒܪܘܢܐ ܕܐܢܫܐ ܒܚܩܪܐ ܕܒܒܗ ܥܡ ܡܠܐܟܘ̈ܗܝ ܩܕܝܫ̈ܐ، ܘܗܝܓܗ ܒܬ ܦܪܥ ܠܟܠ ܚܕ ܐܝܟ ܦܘܠܚܢܗ. ܡܢܝ؟ ܗܕܝܐ ܝܕܥ ܠܘܟ ܡܘܕ ܩܢܘܡܐ ܕܐܠܗܘܬܐ، ܡܘܕ ܟܝܢܐ ܕܐܠܗܘܬܐ ܝܠܗ؟ ܒܪܘܢܐ ܕܐܢܫܐ ܡܢܝ ܝܠܗ؟ ܝܫܘܥ ܡܫܝܚܐ. ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ ܝܠܗ ܐܠܗܐ. ܒܟܝܢܐ ܝܠܗ ܐܠܗܐ. ܪ̈ܗܘܡܝܐ، ܚܘܫܘܢ ܩܐ ܪ̈ܗܘܡܝܐ، ܚܕܟܡܐ ܓܪܓܐ ܐܝܬܢ ܩܪܢ ܠܗܘܢ ܐܢܝ ܟܠܗ ܩܕ ܫܪܚ ܢܝܚܐ ܢܝܚܐ ܐܚܪܢܐ ܚܬܡܚ ܠܗ ܐܗܐ ܩܨܬ ܕܟܠ ܚܕ ܦܬܐ ܚܕ فلسفة ܒܝܗܒܐ ܩܐ ܓܢܝ ܩܕ ܐܡܪ ܝܫܘܥ ܡܫܝܚܐ ܠܐ ܝܠܗ ܐܠܗܐ. ܚܣ ܠܝ، ܚܣ ܠܝ. ܪ̈ܗܘܡܝܐ 14:12. ܗܕܟܐ ܟܠ ܚܕ ܡܢܢ ܒܬ ܝܗܒܠ ܓܘܘܒ ܒܘܬ ܓܢܗ ܠܐܠܗܐ. ܬܡܐ ܡܫܝܚܐ ܐܡܪܐ ܝܠܗ، ܒܪܘܢܐ ܕܐܢܫܐ، ܠܐܟܐ ܐܡܪܐ ܝܠܗ ܐܠܗܐ. ܬܡܐ ܡܫܝܚܐ ܐܡܪܐ ܝܠܗ ܒܪܘܢܐ ܕܐܢܫܐ، ܡܬܝ ܒܟܬܒܐ ܝܠܗ ܩܐ ܒܢܝ̈ ܝܣܪܝܠ. ܣܒܒ ܗܠܐ ܠܐ ܝܗܘܐ ܡܨܝܐ ܦܪܡܝ ܠܗ. ܩܕ ܡܕܥ ܩܕ ܐܗܐ ܒܪܘܢܐ ܕܐܢܫܐ، ܐܗܐ ܕܚܙܐ ܠܘܟܘܢ ܒܪܘܢܐ ܕܡܪܝܡ ܘܒܒܗ ܝܘܣܦ، ܐܗܐ ܒܪܘܢܐ ܕܐܢܫܐ، ܐܗܐ ܝܠܗ ܗܪ ܐܠܗܐ، ܠܒܝܫܐ ܦܓܪܐ. ܐܠܦ ܩܘܪ̈ܢܬܝܐ، ܩܦܠܐܘܢ 3، ܓܪܓܐ 13، ܐܙܠܚ. ܐܠܦ ܩܘܪ̈ܢܬܝܐ 3:13. ܠܐ ܝܘܚ ܐܝܟ، ܐܠܦ ܩܘܪ̈ܢܬܝܐ 3. 3. ܠܐ، ܗܡܘܢܐ ܠܐ ܝܠܗ، ܐܢܐ ܓܢܒܝܬ ܩܘܪ̈ܢܬܝܐ ܦܬܝܚܐ، ܦܚܠܬܐ. ܐܠܦ ܩܘܪ̈ܢܬܝܐ 3. ܠܐ ܕܒܩܢ ܡܗܢܐ. ܩܕ ܠܐ ܐܡܪܝܬܘܢ، ܝܐ ܐܡܪܝ ܪܐ ܩܕ ܠܐ ܡܨܝܬܐ ܪܐ ܩܕ ܗܘܐ ܠܐ. ܒܬ ܐܠܦ ܐܪܒܥ ܟܠܬܐ ܝܠܗ. ܠܐ ܝܠܗ ܚܕܟܡܐ ܢܩܝܬܐ، ܟܠ ܕܚܘܠܐ. ܐܠܦ ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ 13. ܒܬ ܦܐܫ ܓܠܝܐ ܦܘܠܚܢܐ ܕܟܠ ܚܕ. ܒܗܘ ܝܘܡܐ ܒܬ ܦܐܫ ܓܠܝܐ ܒܢܘܪܐ، ܣܒܒ ܢܘܪܐ ܒܬ ܨܚܨܐ ܦܘܠܚܢܐ ܕܟܠ ܚܕ ܐܢܫܐ، ܟܠ ܚܕ ܐܢܫܐ ܕܝܠܗ. ܚܪܬܐ ܐܡܪܐ ܝܠܗ، ܐܠܐ ܝܗܘܐ ܗܘ ܓܪܓܐ، ܚܪܬܐ ܐܡܪܐ ܝܠܗ، ܟܠܢ ܒܬ ܟܠܚ، ܒܬ ܦܝܫܚ ܕܝܢܐ ܠܦܘܬ ܦܘܠܚܢܢ ܒܝܕ ܡܫܝܚܐ، ܒܝܕ ܒܪܘܢܐ ܕܐܠܗܐ، ܠܦܘܬ ܦܘܠܚܢܢ ܝܢ ܛܒܐ ܝܢ ܒܝܫܐ. ܟܠܗ ܝܠܗ 5، 10. ܣܒܒ ܘܠܐ ܝܠܗ ܕܟܠܢ ܟܠܚ ܩܡ ܟܘܪܣܝܐ ܕܕܝܘܢ ܕܡܫܝܚܐ. ܐܠܗܐ ܐܡܪܐ ܒܬ ܕܐܢ، ܐܡܪܐ ܡܫܝܚܐ. ܡܫܝܚܐ ܐܝܡܢܝ ܝܠܗ؟ ܡܫܝܚܐ ܐܝܡܢܝ ܝܠܗ؟ The anointed one. ܡܢܝ ܝܗܘܐ the anointed one؟ ܒܪܘܢܐ ܝܗܘܐ the anointed one، ܗܘ ܕܦܝܫܠܗ ܡܫܝܚܐ. ܐܡܪܚ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܕܘܠܗ ܒܡܫܝܚܐ. ܣܒܒ ܘܠܐ ܝܠܗ ܕܟܠܢ ܟܠܚ ܩܡ ܟܘܪܣܝܐ ܕܕܝܘܢ ܕܡܫܝܚܐ، ܟܠ ܚܕ ܦܐܫ ܦܪܝܥܐ ܒܘܬ ܡܢܕܝ ܕܥܒܝܕܐ ܝܠܗ ܒܦܓܪܐ، ܛܒܐ ܝܢ ܒܝܫܐ. ܚܙܝܬܘܢ ܦܘܠܚܢܐ، ܒܬ ܦܝܫܚ ܕܝܢܐ ܠܦܘܠܚܢܐ، ܐܚܘܢܘ̈ܬܝ، ܐܢ ܕܝܢܐ ܒܐܡܪܐ ܠܐ، ܦܘܠܚܢ̈ܐ ܗܝܟ ܝܘܬܪܢܐ ܠܝܬ ܠܗܘܢ، ܕܐܟܝ ܐܝܬ ܠܗܘܢ ܝܘܬܪܢܐ؟ ܦܘܠܚܢ̈ܐ ܒܟܠܬ ܩܡ ܕܝܘܢ ܕܡܪܝܐ ܐܠܗܐ، ܕܗܘܬ ܦܠܝܚܐ ܛܒܐ، ܒܫܩܠܬ ܦܘܪܥܢܐ ܛܒܐ، ܒܫܦܩܬ ܕܐܠܗܐ. ܒܫܦܩܬ، ܝܥܢܝ ܠܐ، ܐܘܦ ܬܡܐ ܠܝܬ ܗܘܐ ܚܫܝܚܐ ܩܐ ܕܐܢܝ. ܣܒܒ ܐܢܝ ܙܐ ܦܘܠܚܢ̈ܐ ܕܡܪܝܐ ܝܢܐ. ܐܝܢܐ ܐܢܝ ܓܪܓ ܟܠܚ ܓܘܗ. ܐܝܟ ܕܐܡܝܪܗ ܐܦܣܝ̈ܐ 2:10. Let's continue ܒܦܘܠܚܢ̈ܐ ܛܒ̈ܐ ܕܦܝܫܐ ܝܗܘܐ ܪܫܝܡܐ ܒܝܕ ܐܠܗܐ ܩܕ ܚܝܚ ܒܝܗ ܡܢ ܩܕܡ ܥܕܢܐ. ܐܦܣܝ̈ܐ ܩܦܠܐܘܢ 6 ܓܪܓܐ 8. ܐܝܟ ܕܐܡܝܪܝ ܚܕܟܡܐ ܓܪ̈ܓܐ ܙܘܕܐ ܝܢܐ، ܐܝܢܐ ܩܕ ܡܫܪܪܚ ܠܗܘܢ ܐܢܐ ܗܡܙܡܢ̈ܐ. Ephesians 6:8. ܣܒܒ ܟܐ ܝܕܥܝܬܘܢ ܕܡܪܢ ܒܬ ܦܪܥ ܠܟܠ ܚܕ ܩܐ ܦܘܠܚܢ̈ܐ ܛܒ̈ܐ ܕܥܒܝܕܐ ܝܠܗ، ܐܢ ܩܘܠܐ ܝܠܗ، ܐܢ ܚܐܪܐ ܝܠܗ. ܡܪܢ. ܐܢ ܐܡܪܚ ܡܪܢ ܐܠܗܐ ܝܠܗ، ܐܝܢܐ ܩܐ ܡܫܝܚܐ ܙܐ ܐܡܝܪܘܢ ܡܪܢ. ܐܝܟ ܐܡܪܐ ܡܪܢ ܝܫܘܥ ܡܫܝܚܐ. ܐܠܗܢ ܪܚܡܢܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܩܘܠܣܝ̈ܐ ܩܦܠܐܘܢ 2. ܩܘܠܣܝ̈ܐ ܩܦܠܐܘܢ 2، ܓܪܓܐ ܕ25. ܩܘܠܣܝ̈ܐ ܩܦܠܐܘܢ 3، ܓܪܓܐ ܕ25. ܐܝܢܐ ܗܘ ܕܥܒܕ ܓܢܗܐ، ܐܝܟ ܓܢܗܐ ܒܬ ܦܐܫ ܦܪܝܥܐ، ܠܝܬ ܡܫܦܪܬܐ. ܐܝܐ ܒܘܬ ܕܝܘܢ ܕܝܘܚ ܗܡܙܘܡܐ. ܡܢܝ ܒܬ ܦܪܥ؟ ܡܫܝܚܐ ܒܬ ܦܪܥ. ܡܫܝܚܐ ܐܠܗܢ. ܓܠܝܢܐ ܩܦܠܐܘܢ 22، ܓܪܓܐ ܕ12. ܗܐ، ܒܐܬܝܐ ܝܘܢ ܓܠܕܐ ܘܦܘܪܥܢܝ ܥܡܝ ܕܦܪܥܢ ܟܠ ܚܕ ܐܝܟ ܦܘܠܚܢܗ. ܡܢܝ ܝܠܗ ܗܡܙܘܡܐ ܠܐܟܐ؟ ܡܫܝܚܐ، ܬܫܒܘܚܬܐ ܠܫܡܗ. So ܡܢܝ ܒܬ ܐܬܐ ܐܚܘܢܘ̈ܬܝ ܚܬܘ̈ܬܝ؟ ܒܬ ܐܬܐ ܡܫܝܚܐ ܘܒܬ ܕܐܢ ܙܐ، ܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ. ܕܝܘܢ ܐܝܬܠܘܟܘܢ. ܘܒܕܐܗܐ ܝܘܡܐ ܕܕܝܘܢ، ܐܢ ܠܐ ܬܘܒܝܬܘܢ، ܗܕܝܐ ܕܥܪܚ ܠܕܗܘ ܡܢܕܝ ܕܝܠܗ ܐܢܢܩܝܐ. ܐܢ ܟܠ ܐܢܢܩܝܐ ܗܠܒܬ. ܐܢ ܠܐ ܬܘܒܝܬܘܢ، ܟܪܒܐ، ܚܡܬܐ ܕܐܠܗܐ ܡܙܝܘܕܐ ܝܬܘܢ ܐܠܘܟܘܢ ܩܕ ܐܝܓܗ ܕܐܬܐ. ܘܐܝܓܗ ܕܐܬܐ ܒܬ ܐܬܐ ܒܕܗܝ ܚܡܬܐ ܩܕ ܥܒܕ ܠܗ ܕܝܘܢ. ܘܐܢ ܐܡܪܚ ܠܐ ܝܕܥܚ، ܚܕܟܡܐ ܐܗܐ ܡܗܢܐ ܝܡܢ. ܠܐ، ܣܒܒ ܚܕܟܡܐ ܚܫܒܝ، ܐܢ ܠܐ ܩܪܝ ܟܬܒܐ ܩܕܝܫܐ ܘܠܐ ܡܫܡܥܝ ܡܟܪܙܝܬܐ ܘܠܐ ܫܪܟܝ ܓܘ ܕܐܢܝ ܚܘܪܙܐ ܪܘܚܢܝܐ، ܟܠܝ ܒܐܡܪܝ ܠܐ ܝܕܥܚ ܗܘܐ. ܠܐ، I don't know. ܣܒܒ ܝܕܥܝܬܘܢ ܓܘ court ܕܐܪܥܢܝܬܐ، ܕܝܘܢ ܐܪܥܢܝܬܐ ܕܝܠܗ ܡܣܚܪܐ ܚܕܟܡܐ ܓܗ̈ܐ، ܐܡܝܪܢ ܩܬܘܟܘܢ، ܣܒܒ ܟܠܗ ܪܫܘܬ ܝܢܐ، ܟܠܗ ܕܘܓܠܐ ܝܢܐ ܘܥܠܕܝܬܐ ܝܠܗ ܪܚܡ ܕܐܗܐ ܚܘܪܙܐ. ܐܢܝ ܒܓܢܝܗܝ ܒܬ ܦܝܫܝ ܕܝܢܐ، ܟܠ ܕܐܟܝ ܕܗܘܝܐ. ܐܝܓܗ ܕܐܡܪܘܟ I don't recall، ܠܐ ܡܨܝ ܐܡܪܝ ܠܐ، ܠܐ، I recall. ܒܐܡܪܘܟ ܠܐ ܝܬܘܢ ܥܒܪܬ ܓܘ ܡܘܚܝ، ܐܡܪܬ I don't، ܐܝܐ ܠܐ، I don't recall. ܒܬ ܝܗܒܐ ܘܝܢܐ ܡܚܙܘܝܐ ܐܢܫܐ ܒܬ ܐܬܡܐ. ܐܘܐ ܐܬܝ، ܙܐ ܐܡܪܐ ܐܘܐ ܩܠܘܟ ܝܠܗ. ܒܠܟܐ، ܝܥܢܝ ܠܐ ܝܠܗ ܐܡܪܐ ܗܐ. ܩܕ ܐܢ ܐܡܪܘܟ ܒܐܡܪ ܐܢܐ ܠܐ ܐܡܪܝ ܗܐ، ܠܐ ܐܡܪܝ، ܠܐ ܐܡܪܝ ܒܠܟܐ. ܐܝܢ ܥܒܪܐ ܝܠܗ، ܐܝܢ، ܝܥܢܝ ܗܘܝܐ ܝܠܗ ܡܢܬܝܢܬܐ، ܣܒܒ ܒܣܩܪܐ ܝܢܐ ܒܪܫ ܕܝܢܐ ܕܝܢܐ ܡܚܘܬܐ ܝܗܒܐ ܪܫܘܬ. ܠܐ؟ ܐܝܢܐ ܡܬܠ̈ܐ ܩܦܠܐܘܢ 24 ܓܪܓܐ 13 ܚܙܝ ܡܐ ܝܠܗ ܒܐܡܪܐ. ܐܢ ܐܡܪܬ ܠܐ ܝܕܥ ܠܝ، ܐܢ ܠܐ ܝܘܢ ܒܝܕܥܝܐ. ܝܕܥ ܕܐܠܗܐ ܟܐ ܣܚܣܐ ܠܚܘܫܒܐ ܕܠܒܐ، ܘܗܘ ܟܐ ܢܛܪ ܠܓܢܘܟ، ܟܐ ܝܕܥ ܘܟܐ ܦܪܥ ܠܒܢܝ̈ܢܫܐ ܐܝܟ ܦܘܠܚܢܗ. ܐܠܗܐ ܝܕܥ exact. ܐܝܓܗ ܕܝܬ ܒܐܡܪܐ ܟܠܢ ܒܐܡܪܢ ܠܐ ܝܕܥܢ ܗܘܐ، ܒܐܡܪ ܗܐ، ܐܢܐ ܝܕܥܢ ܠܐ ܝܕܥܬ ܗܘܐ. ܣܒܒ ܡܢ ܩܨܕ ܐܢܬ ܠܐ ܒܥܐ ܠܘܟ ܫܡܥܬ. ܡܢ ܩܨܕ ܥܒܝܪܐ ܠܘܟ ܢܬܝܬܘܟ. ܐܢܬ ܡܘܩܫ ܠܘܟ ܠܒܘܟ. So ܠܝܬ ܡܨܬ ܐܡܪܬ ܠܐ ܝܕܥܢ ܗܘܐ. ܡܘܪ ܠܐ ܒܥܐ ܠܝ ܝܕܥܢ. ܠܐ ܝܕܥܢ ܗܘܐ. ܠܐ ܒܥܐ ܠܝ ܝܕܥܢ. ܠܐ ܒܥܐ ܠܝ ܬܘܒܢ. ܕܝܐܡܪܢ ܪܒܐ ܝܐܡܪܚ ܙܚܡܬ ܝܠܗ. ܠܐ، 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 ܠܐ ܓܪܓ ܐܡܪܚ ܙܚܡܬ ܝܠܗ. ܐܦܢ ܕܝܠܗ ܙܚܡܬ ܐܝܢܐ ܠܐ ܝܠܗ مش ممكن، ܠܐ ܝܠܗ ܠܐ ܡܬܗܘܝܢܬܐ، ܠܐ ܝܠܗ impossible، ܠܐ ܡܘܪ impossible، ܡܘܪ ܐܣܩܐ ܝܠܗ، ܐܝܢܐ ܒܓܪܒܢ ܒܚܝܠܐ ܕܡܫܝܚܐ ܘܡܨܬ. ܡܨܬ ܛܘܪܐ، ܐܝܬܠܘܟ ܚܕ ܛܘܪܐ، ܡܘܕܝ ܝܠܗ ܛܘܪܘܟ ܓܘ ܠܒܘܟ ܓܘ ܚܝܘܟ، ܡܘ ܝܠܗ، ܡܘ ܝܠܗ؟ ܡܘ ܝܠܗ ܛܘܪܐ ܕܐܝܬܠܘܟ ܓܘ ܠܒܘܟ ܓܘ ܚܝܘܟ؟ ܟܪܒܐ ܝܠܗ، ܣܢܝܬܐ ܝܠܗ، ܡܘܕܝ ܝܠܗ؟ ܬܡܒܠܘܬܐ ܝܠܗ، ܫܪܝܚܘܬܐ ܝܠܗ، ܡܘܕܝ ܝܠܗ؟ ܡܘ ܕܝܘܐ ܐܝܬܠܘܟ ܐܢܬ؟ ܩܘܡܪ ܝܠܗ، ܪܘܝܘܬܐ ܝܠܗ، ܫܪܝܚܘܬܐ ܝܠܗ، ܒܘܣܡܐ ܕܦܓܪܐ ܝܠܗ، ܟܘܡܐ ܝܠܗ، ܡܘܕܝ ܝܠܗ ܐܢܬ؟ ܐܡܪܐ ܝܠܗ ܡܪܢ ܡܫܝܚܐ، ܐܡܪܐ ܡܨܬ ܐܝܟ ܕܢܕܟܬܐ ܕܚܪܕܠܐ ܗܘܝܐ ܠܘܟ ܗܝܡܢܘܬܐ، ܩܡܬܐ ܗܡܢܬ ܒܡܫܝܚܐ، ܩܡܬܐ ܒܥܝܬ، ܩܡܬܐ ܪܙܝܘܟ ܗܘܐ ܩܕ ܒܥܝܬ ܐܢܬ ܬܘܒܬ، ܪܙܝܘܟ ܗܘܐ ܬܘܒܬ، ܠܒܘܟ ܠܐ ܡܩܫܬ ܠܗ، ܢܬܘܟ ܠܐ ܕܘܪܬ ܠܗ ܠܗܡܙܡܢ̈ܐ. ܬܐ ܟܣ ܡܫܝܚܐ ܐܡܪܐ ܝܠܗ ܨܘܡܐ ܘܨܠܘܬܐ. ܨܘܡܐ ܡܘܕܝ ܝܠܗ؟ ܝܥܢܝ ܩܛܥܬܐ ܕܦܘܠܚܢ̈ܐ. ܠܐ ܐܚܟܝ ܐܟܠܬܐ، ܨܘܡܐ ܩܐ ܦܓܪܐ ܝܠܗ، ܠܐ ܐܚܟܝ ܐܟܠܬܐ، ܩܛܥܬܐ، ܩܛܥܬܐ. ܝܥܢܝ ܐܝܟ ܕܐܡܝܪܐ ܝܘܢ، ܐܢ ܒܪܚܫܢ ܡܐܟܐ ܗܡܫܐ ܘܐܢܐ ܦܝܫܐ ܝܘܢ ܒܢܦܠܐ ܝܘܢ ܓܘ ܓܘܪܒܐ ܘܒܣܩܛܐ ܝܘܢ، ܒܢܦܠܐ ܝܘܢ ܘܒܚܛܝܐ ܝܘܢ، ܠܐ ܐܙܠܢ ܡܐܟܐ، ܒܬ ܐܙܠܢ ܡܐܟܐ. ܐܘܦ ܐܢ ܗܘܝܐ ܪܚܩܐ ܒܬ ܐܙܠܢ ܡܐܟܐ. ܩܡܘ ܐܢܫܐ ܐܝܐ ܐܘܪܚܘܟ ܠܐܟܐ، ܟܓܐ ܐܡܝܪܗ ܟܐ ܝܠܗ ܢܬܘܟ، ܐܡܪ ܒܕܘܠܐ ܠܐܟܐ، ܠܐ، ܐܡܪ ܗܐ، ܐܡܪ ܐܢܐ ܒܥܝܢ ܗܕܟܐ ܐܡܪܢ. ܩܡܘ؟ ܣܒܒ ܡܐܟܐ ܕܝܢ ܒܪܚܫܐ ܠܐ ܝܘܢ ܒܚܛܝܐ ܘܒܥܝܢ ܥܒܪܢ ܐܗܐ ܓܘܪܒܐ. ܡܨܬ، ܐܝܢܐ ܐܝܓܗ ܕܠܐ ܒܥܝܬ، ܐܡܪ ܠܐ ܒܥܝܢ. ܠܐ ܥܠܕܝ ܓܢܘܟ. ܩܬܝ ܒܠܟܐ ܕܥܠܕܬ، ܩܐ ܒܒܘܟ ܒܬ ܥܠܕܬ، ܩܐ ܒܟܬܘܟ ܒܬ ܥܠܕܬ، ܩܐ ܓܘܪܟ ܒܬ ܥܠܕܝܬ، ܩܐ ܕܘܢܝܐ ܒܬ ܥܠܕܝܬ. ܩܐ ܕܘܢܝܐ ܒܬ ܥܠܕܝܬ. ܫܟܠܐ ܕܝܬ ܡܬܘܝܐ ܠ social media ܘܐܡܪܬ ܟܡܐ ܐܕܝܘܡ ܝܘܡܐ ܫܦܝܪܐ، ܫܡܫܢܐ ܝܠܗ. Okay، ܫܡܫܢܐ ܝܠܗ ܝܘܡܐ. ܐܝܬ ܩܡܘܕܝ ܗܕܟܐ ܟܠܝܬܐ؟ ܩܡܘܕܝ ܐܢܐ ܓܘܠܐ ܠܒܝܫܬܐ؟ ܠܐ ܥܠܕܝ. ܒܠܟܐ ܙܐ ܚܕܟܡܐ ܥܠܕܝ. Oh, yeah, beautiful weather. ܒܒܐ، ܠܐ ܝܠܗ ܒܘܬ weather. ܠܐ، ܐܝܐ ܠܐ ܝܠܗ weather. ܐܝܐ ܒܥܝܐ ܡܚܙܝܐ ܚܕ ܡܢܕܝ، ܝܢ ܒܥܝܐ ܡܚܙܐ ܚܕ ܡܢܕܝ. ܐܝܬ ܢܝܫܐ ܒܬܪܗ. Okay، ܠܐ ܥܠܕܝ. ܣܒܒ ܟܠܬ ܩܐ ܡܪܝܐ ܐܡܪ، ܠܐ ܝܐ ܡܪܝ، ܗܘ ܫܟܠܝ ܝܗܘܐ ܩܕ ܐܡܪܢ ܫܡܫܘܟ ܟܡܐ ܒܪܝܟܬܐ ܝܠܗ. ܒܐܡܪ ܠܐ، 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 ܠܐ. ܥܘܡܩܐ ܕܠܒܟ ܐܢܐ ܝܕܥܢ. ܥܘܡܩܐ ܕܠܒܘܟ ܝܕܥܢ ܡܘ ܝܠܗ. ܥܘܡܩܘܟܘܢ ܝܕܥܢ. ܓܘܘܟܘܢ ܐܢܐ ܝܕܥܢ. ܗܠܐ ܡܢܕܝܢ̈ܐ ܕܓܢܘܟܘܢ ܠܐ ܝܕܥ ܠܘܟܘܢ ܐܢܐ ܝܕܥܢ. ܠܝܬܢ ܐܚܘܢܘ̈ܬܝ ܚܬܘ̈ܬܝ ܕܡܨܚ ܚܣ ܠܝ ܕܥܠܕܚ ܠܐܠܗܐ. ܐܠܗܐ ܠܐ ܐܬܐ ܥܠܕܝܬܐ. ܫܒܘܩ ܒܪܢܫܐ ܗܘܐ ܕܓܠܢܐ، ܣܒܒ ܒܪܢܫܐ ܕܓܠܢܐ ܝܠܗ، ܐܠܗܐ ܫܪܝܪܐ ܝܠܗ. ܕܝܘܢ ܕܝܗ ܙܕܩܬܐ ܝܠܗ ܐܚܘܢܘ̈ܬܝ. ܓܪܓܐ ܕ7 ܒܐܡܪܐ ܝܠܗ ܐܢܝ ܕܒܚܡܠܬܐ ܥܒܕܝ ܦܘܠܚܢ̈ܐ ܛܒ̈ܐ، ܘܛܥܝ ܚܩܪܐ ܘܐܝܩܪܐ ܘܠܐ ܡܝܘܬܘܬܐ، ܒܬ ܝܗܒܠ ܠܚܝ̈ܐ ܕܠܥܠܡ. ܘܠܐܢܝ، 8 ܙܐ، ܘܐܢܝ ܕܝܢܐ ܐܢܢܝ̈ܐ ܪܩܝܢ̈ܐ ܘܠܐ ܫܠܡܢ̈ܐ ܠܫܪܪܐ، ܐܠܐ ܦܠܚܝ ܥܘܠܐ، ܟܦܘܪܝܐ، ܒܝܫܬܐ، evil، ܒܬ ܗܘܝܐ ܚܡܬܐ ܘܟܪܒܐ. ܚܙܝܡܘܢ، ܩܕܡܬܐ ܡܬܘܝܐ ܝܠܗ، ܩܕܡܬܐ ܗܡܙܘܡܐ ܝܠܗ ܒܣ ܕܚܡܠܬܐ ܘܬܐ ܕܦܘܠܚܢ̈ܐ ܛܒ̈ܐ. ܩܕܡܬܐ morality، ܡܢܕܝܢ̈ܐ ܕܝܢܐ ܛܒ̈ܐ، ܡܢܕܝܢ̈ܐ ܕܝܢܐ ܡܝܘܩܪ̈ܐ، ܡܢܕܝܢ̈ܐ ܕܝܢܐ ܩܕܡܬܐ ܐܝܬܠܗܘܢ ܐܝܩܪܐ، ܐܝܬܠܗܘܢ ܡܪܕܘܬܐ، ܐܝܬܠܗܘܢ ܚܘܒܬܐ. ܐܢܐ ܡܢܕܝܢ̈ܐ ܩܕܡܬܐ ܡܬܘܝܐ ܝܠܗ، ܘܚܪܬܐ ܡܬܘܝܐ ܝܠܗ ܚܝ̈ܐ ܐܒܕܝܢܝ̈ܐ. ܘܩܐ ܕܐܢܝ ܕܐܡܪܐ ܝܠܗ ܐܢܐ ܡܢܕܝܢ̈ܐ ܕܠܝܬ ܠܗܘܢ ܚܘܒܬܐ ܢܦܠܝܬܘܢ، ܐܚܬܘܢ ܟܪܒܐ ܝܠܗ ܐܠܘܟܘܢ. ܩܡܘ؟ ܚܙܝܡܘܢ ܐܚܘܢܘ̈ܬܝ ܚܬܘ̈ܬܝ، ܚܕ ܡܢܕܝ ܬܟܪܚ، ܘܐܗܐ ܠܐ ܝܘܚ ܡܨܝܐ، ܡܐ ܐܝܐ ܙܐ ܝܐܡܪܚ ܠܗ، ܩܐ ܓܢܢ، ܩܐ ܐܚܪ̈ܢܐ ܝܐܡܪܚ ܠܗ، ܗܠܒܬ ܩܐ ܓܢܢ ܠܐ ܝܐܡܪܚ. ܐܝܓܗ ܕܝܗܒܚ ܝܗܒܐ نصيحة، ܩܐ ܐܚܪ̈ܢܐ ܝܗܒܚ نصيحة، ܩܐ ܓܢܢ ܠܐ ܝܗܒܚ نصيحة. ܩܕ ܝܐܡܪܚ، ܡܘ ܒܠܒܠ ܒܪܢܫܐ ܒܕܐܗܐ ܕܘܢܝܐ؟ ܕܒܐ ܕܘܙ، ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܝܢܐ ܚܪܬܐ ܒܚܙܝܐ ܝܘܬ ܐܝܓܗ ܕܒܐܬܝܐ ܝܠܗ ܚܕܐ ܥܕܢܐ ܕܐܝܐ، ܐܡܪ ܐܢܫܐ، ܠܐ ܐܠ ܗܡܙܡܬܘܟ، ܠܐ ܐܠ ܦܘܠܚܢܘܟ. ܠܐ؟ ܗܐ، ܝܕܥܬ ܡܘ، ܐܠܗܐ ܬܫܒܘܚܬܐ ܠܫܡܗ، ܟܠ ܡܢܕܝ ܐܠܗܐ ܒܪܙܝܐ ܕܝܗ ܗܘܐ، ܬܫܒܘܚܬܐ ܠܫܡܐ ܕܡܪܝܐ. ܝܗܒܚ نصيحة ܩܐ ܚܕ ܐܢܫܐ ܕܝܠܗ ܫܘܢܝܐ، ܚܕ ܥܢܝܕܐ ܐܝܬܠܗܘܢ، ܠܒܘܟ ܝܗܒܝܘܟ ܡܪܝܐ، ܡܘܦܬܐ، ܐܠܗܐ ܪܚܡܢܐ ܝܠܗ، ܗܐ، ܗܐ. ܐܝܢܐ ܒܐܬܝܐ ܝܠܗ ܗܘ ܟܣܐ ܓܘ ܒܝܬܢ، ܝܐ ܐܠܗܐ ܩܡܘ؟ ܡܢ ܗܫ ܐܡܪܬ ܩܐ ܕܗܘ ܐܡܪܬ ܗܘܐ ܐܢܬ ܠܐ، ܩܐ ܓܢܘܟ ܕܐܘܢ ܝܐܡܪܝ ܓܘܙܐ ܝܢܐ ܕܝܘܟ ܟܫܡܝܫܐ. ܕܐܘܢ ܩܠܐ ܒܘܫ ܒܐܬܝܐ ܝܢܐ ܕܝܘܟ ܠܐ. نصيحة ܕܐܗܐ ܝܠܗ ܒܐܡܪܐ ܟܬܒܐ ܩܕܝܫܐ، ܐܠܦ ܩܘܪ̈ܢܬܝܐ 15، 50 ܠ3 ܘ53. ܡܫܡܥܡܘܢ ܪܒܐ ܨܦܝܝ. ܬܫܒܘܚܬܐ ܠܫܡܘܟ ܝܐ ܡܪܝܐ. ܒܐܡܪܐ ܝܘܢ ܐܠܘܟܘܢ ܐܚܘܢܘ̈ܬܝ، ܒܣܪܐ ܘܕܡܐ ܠܐ ܡܨܝ ܝܪܬܝ ܡܠܟܘܬܐ ܕܐܠܗܐ. ܐܗܐ ܒܣܪܐ، ܐܗܐ ܕܡܐ ܕܥܒܕܐ ܝܘܚ show. ܐܗܐ ܒܣܪܐ ܘܐܗܐ ܕܡܐ ܕܒܚܪܓܐ ܝܘܚ ܒܐܠܦܝ̈ܐ ܕܐܠܦܝ̈ܐ ܕܕܘܠܪ̈ܐ ܩܕ ܫܦܪܢܚ ܠܗ. ܠܐ ܝܘܢ ܒܐܡܪܐ ܠܐ ܣܪܩܬ ܟܘܣܘܟ، ܠܐ ܝܘܢ ܒܐܡܪܐ ܠܐ ܓܪܬ ܦܬܘܟ، ܠܐ ܒܥܝܬ ܕܩܢܐ ܗܘܐ ܠܘܟ، ܟܘܣܘܟ ܗܘܐ ܒܘܠܒܠܐ، ܓܘܠܘܟ ܗܘܝ ܟܠܗ ܫܘܚܬܢܐ، ܠܐ، ܘܐܠܗܐ ܝܗܒܘܟ ܝܠܗ ܒܘܪܟܬܐ، ܠܐ، ܓܘ ܚܕ ܡܥܩܘܠ. ܐܝܢܐ ܥܒܪܬܐ ܡܢ ܕܐܝܢ ܩܕ ܐܚܟܝ ܡܚܙܬ ܦܓܪܘܟ ܡܘܕܝ ܝܠܗ، ܝܢ ܦܓܪܟܝ ܡܘܕܝ ܝܠܗ؟ ܙܐ ܚܝܝ ܕܘܠܗ ܒܐܡܪܐ ܠܐܟܐ، ܒܐܡܪܐ ܝܘܢ ܐܠܘܟܘܢ ܐܚܘܢܘ̈ܬܝ، ܒܣܪܐ ܘܕܡܐ ܠܐ ܡܨܝ ܝܪܬܝ ܡܠܟܘܬܐ ܕܐܠܗܐ، ܘܚܪܒܐ ܠܐ ܝܪܬ ܠܚܪܒܐ. ܩܡܘ ܝܠܗ ܒܐܡܪܐ ܕܟܝܘܬܐ ܩܕܡܝܬܐ؟ ܦܘܠܚܢܐ ܛܒܐ ܕܟܝܐ، ܩܕ ܬܡܙ ܒܕܟܝܘܬܐ، ܕܐܟܝ ܦܠܚܬ ܕܟܝܘܬܐ، ܕܐܟܝ ܦܓܪܘܟ ܚܡܬ ܠܗ ܕܟܝܘܬܐ؟ ܡܘ؟ ܦܘܠܚܢܐ ܛܒܐ، ܡܠܬܝ ܦܘܠܚܢܐ ܨܦܝܝ، ܦܘܠܚܢܐ ܕܫܦܪܝ ܠܐܠܗܐ. ܠܐ ܝܠܗ ܩܕ ܐܢܬ ܦܓܪܘܟ ܐܙܠܬ ܣܩܠܬ ܠܗ، ܡܗܕܪܬ ܠܗ، ܕܡܪܝܙܬ ܠܗ، ܣܒܒ ܟܠܐ ܡܪܝܐ ܒܐܡܪ ܪܒܐ ܫܦܝܪܐ ܕܐܢܬ. ܒܚܫܒܐ ܕܚܬܝ ܦܐ ܟܠܐ ܐܠܗܐ ܒܐܡܪ ܪܒܐ، ܚܣ ܠܝ ܝܐ ܡܪܝܐ، ܐܚܟܝ ܩܐ ܡܪܥܫܬܐ ܕܒܪܢܫܐ ܕܝܠܗ ܢܙܡ. ܟܠܐ ܐܠܗܐ ܒܐܡܪ ܪܒܐ ܫܦܝܪܬܐ ܕܐܢܬ، ܬܥܒܪ ܡܠܟܘܬܝ. ܝܢ ܒܐܡܪ ܚܕܟܐ ܨܘܢܬ، ܗܐ؟ ܐܢܬ ܠܝܬ ܪܒܐ ܗܕܟܐ ܫܟܠܢܐ. ܝܕܥܬ ܣܒܒ ܗܝ ܥܕܢܐ ܓܘܘܒ ܒܝܗܒܬ ܒܐܡܪܬ ܐܢܬ ܒܪܝܬ ܝܐ ܡܪܝܐ ܐܠܗܐ. ܐܢܬ ܒܪܝܬ. ܠܐ؟ ܐܠܗܐ ܠܐ ܓܫܩ ܠܫܘܦܪܐ. ܐܠܗܐ ܠܐ ܓܫܩ ܠglamour. ܠܐ ܓܫܩ. ܐܠܗܐ ܠܐ ܓܫܩ، ܠܐ ܐܡܪ ܩܬܢ ܡܝܬܘܢ bank statements ܕܝܘܟܘܢ ܡܢܘܟܘܢ ܐܝܓܗ ܕܟܠܝܬܘܢ. ܐܠܗܐ ܠܐ ܐܬܐ ܐܡܪ ܫܘܛܬ ܦܠܢ ܠܐܟܐ، ܫܘܛܬ ܦܠܢ ܬܡܐ، ܗܡܙܘܡܐ ܒܣ ܕܝܘܢ ܟܪܒܐ ܕܐܠܗܐ. ܠܐ ܐܡܪ ܫܘܛܬ ܦܠܢ ܠܐܟܐ، ܫܘܛܬ ܦܠܢ ܬܡܐ، ܐܝܟ ܕܠܐ ܐܘܡܬܐ ܕܠܐܟܐ ܬܡܐ، ܐܘܡܬܐ ܕܬܡܐ. ܠܐ ܐܡܪ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ. ܠܐ ܐܡܪ. ܟܠܢ ܐܝܟ ܪ̈ܓܘܬܐ ܒܦܝܕܐ، ܐܝܟ ܒܪܢܫܐ ܒܬ ܟܠܚ ܩܡ ܕܝܘܢ ܙܕܝܩܬܐ ܕܐܠܗܐ. ܩܕܡܝܬܐ ܓܪܓ ܗܘܚ ܚܝܢ ܡܘܕܪܣܐ. ܩܕܡܝܬܐ ܓܪܓ ܦܘܠܚܢܢ، ܣܝ ܐܡܪ ܠܗ ܦܘܠܚܢ̈ܐ ܛܒ̈ܐ ܗܘܝ ܠܢ، ܫܦܝܪ ܕܘܒܪ̈ܐ، virtues ܗܘܝ ܠܢ. ܠܕܐܢܝ ܦܠܚܚ ܗܠܐ ܐܚܢܢ ܩܕܡܝܬܐ. ܚܝ̈ܐ ܐܒܕܝܢܝ̈ܐ ܡܟܪܘܙܚ، ܓܪܓ ܟܠܚ ܡܢ ܡܟܪܙܬܐ ܕܚܝ̈ܐ ܐܒܕܝܢܝ̈ܐ ܐܕܝܘܡ ܐܚܘܢܘ̈ܬܝ ܚܬܘ̈ܬܝ. ܗܠܐ ܚܝ̈ܐ ܐܒܕܝܢܝ̈ܐ ܬܡܐ ܝܢܐ، ܫܒܩܚ ܠܗܘܢ، ܐܡܪܚ، ܗܠܐ ܫܒܘܩܘܢ ܠܗܘܢ ܚܝ̈ܐ ܐܒܕܝܢܝ̈ܐ. ܐܢ ܗܡܘܢܐ ܝܘܚ، ܐܢ ܠܐ ܐܚܢܢ، ܩܡܘܕܝ ܡܫܡܘܥܐ؟ ܝܥܢܝ ܐܢ ܠܝܬ ܗܡܘܢܐ، ܝܥܢܝ ܡܘܕܝ، ܐܚܟܝ ܝܬܝܒܐ ܥܕܢܐ ܡܘܪ، ܗܘܝܬ ܒܣܝܡܐ ܕܘ ܕܝܐ ܒܚܡܠܐ ܡܢ ܩܫܐ ܓܢܪ. ܠܐ ܝܠܗ؟ ܘܩܐ ܕܐܢܝ ܕܝܐܡܪܝ ܙܐ، ܟܐ ܚܙܝܢܘܟ ܗܡܫܐ، ܐܝܢܐ ܠܐ ܐܚܪܢܐ، ܠܐ، ܕܘ ܕܪܝܐ ܫܠܡ، ܝܡܢ ܐܢܐ ܠܐ ܚܙܢܐ. ܟܠ ܐܢܝ ܕܐܡܪܘ ܩܐܠܝ ܓܘ ܐܪܝܙܘܢܐ، ܟܐ ܚܙܚ ܠܗ ܚܘܪܙܐ، ܕܘܢ ܕܪܝܐ ܫܠܡܐ ܠܟܠܘܟܘܢ، ܠܐ ܝܠܗ؟ ܐܢ ܠܝܬ ܗܡܘܢܐ ܩܡܘܕܝ ܓܫܘܩܐ؟ ܩܡܘ؟ ܘܐܢܐ ܐܝܬܢ ܡܢܕܝܢ̈ܐ ܦܪܝܐ ܡܨܐ، ܗܕܝܐ ܬܠܒܙܝܘܢ ܗܘܐ ܠܗ ܒܝܬܐ ܡܐܐ ܐܠܦ̈ܐ channels. ܚܪܬܐ ܐܝܬܠܘܟ satellite، ܚܪܬܐ ܐܝܬܠܘܟ YouTube TV. ܒܘܬ ܡܥܒܪ ܥܕܢܘܟ. ܐܢ ܗܡܘܢܐ ܚܕܐ، ܐܢ ܗܡܘܢܐ ܕܐܝܬܢ ܚܝ̈ܐ ܐܒܕܝܢܝ̈ܐ، continue. ܐܢ ܠܝܬ ܗܡܘܢܐ ܘܕܒܝܪܐ ܠܒܘܟ، ܡܘܩܫܐ ܠܒܘܟ، ܐܚܟܝ ܒܨܠܢ ܐܠܗܐ، ܐܠܗܐ ܗܝܪܘܟ، ܐܠܗܐ ܠܒܘܟ ܡܪܟܟ ܠܗ. ܡܢ ܩܕܡ ܕܗܡܙܡܚ ܚܝ̈ܐ ܐܒܕܝܢܝ̈ܐ ܐܚܢܢ ܐܕܝܘܡ، ܐܚܢܢ ܓܪܓ ܗܡܙܡܚ ܒܣ ܕܟܝܘܬܐ، morality. ܣܒܒ ܐܚܬܘܢ ܕܘܢܘܢ، ܚܕ ܐܢܫܐ ܕܚܝܐ ܗܘܐ ܚܝܐ ܓܘ immorality، ܫܪܝܚܘܬܐ، ܠܐ ܕܟܝܘܬܐ، ܠܐ ܛܒܬܐ، ܠܐ ܫܦܝܪ ܕܘܒܪܐ، ܘܠܐ ܬܘܒ ܠܗ. ܚܙܝ، ܗܕܝܐ ܒܐܡܪܘܢ، ܗܐ، ܠܐ ܕܝܢܬ، ܘܠܐ ܬܘܒ ܠܗ. ܡܘ ܒܬ ܗܘܐ؟ ܐܝܟܐ ܒܬ ܐܙܠ؟ ܐܝܟܐ؟ ܠܐ ܗܘܐ ܠܗ ܒܓܢܗ ܒܐܡܪܐ. ܟܠܐ ܩܡ ܟܪܒܐ ܕܐܠܗܐ ܕܝܠܗ ܟܬܒܐ ܩܕܝܫܐ ܒܐܡܪܐ. ܚܡܬܐ ܘܟܪܒܐ ܒܬ ܗܘܝܐ، ܒܬ ܗܘܝܐ ܚܡܬܐ ܘܟܪܒܐ ܐܠܗ، ܠܕܝܘܢ ܕܐܠܗܐ. ܩܕܡܬܐ، ܡܢ ܩܕܡ ܕܐܙܠܢ ܐܡܪܢ، ܐܢܐ ܒܬ ܥܒܪܢ ܡܠܟܘܬ ܫܡܝܐ، ܗܠܐ ܟܠܝ. ܡܠܟܘܬ ܫܡܝܐ ܠܐ ܥܒܪܐ، ܠܐ ܬܝܡܐ ܘܠܐ ܦܝܫܐ ܫܪܝܬܐ. ܐܢܬ ܟܠܝ ܒܘܩܪܐ ܩܐ ܓܢܝ ܓܪܓ ܒܩܪܢ. ܫܦܝܪ ܕܘܒܪܐ ܐܝܬܠܝ، ܕܟܝܘܬܐ ܐܝܬܠܝ، ܦܘܠܚܢܐ ܛܒܐ ܐܝܬܠܝ، ܢܝܬ ܨܦܝܬܐ، ܗܝܡܢܘܬܐ ܐܝܬܠܝ، ܗܝܡܢܘܬܐ ܐܝܬܠܝ، ܐܝܬܠܝ ܗܝܡܢܘܬܐ. Okay، ܒܕܗܝ ܗܝܡܢܘܬܝ ܚܪܬܐ ܡܘܕܝ؟ ܫܦܝܪ ܕܘܒܪܐ ܐܝܬܠܝ، ܨܘܡܐ ܘܨܠܘܬܐ ܐܝܬܠܝ، ܩܪܝܬܐ ܕܟܬܒܐ ܩܕܝܫܐ ܐܝܬܠܝ، ܡܟܡܠܬܐ ܕܗܡܙܡܢ ܕܟܬܒܐ ܩܕܝܫܐ، ܒܐܡܪܐ ܡܪܝ ܝܥܩܘܒ ܠܐ ܗܘܝܬܘܢ ܐܚܟܝ ܣܙܓܪܢ̈ܐ، ܐܚܟܝ ܐܡܘܪܘܢ ܐܡܝܢ، ܐܡܝܢ، يا رب ܐܡܝܢ. ܠܐ. ܚܘܫ ܚܙܝ ܦܘܠܚܢܘܟ ܒܐܡܪܐ ܝܢܐ ܐܡܝܢ. ܝܢ ܦܘܠܚܢܘܟ ܒܐܡܪܐ، ܫܒܘܩ ܠܗ ܝܐ، ܫܒܘܩ ܠܗ ܝܐ، ܡܘ ܠܗ ܗܡܙܘܡܐ. ܬܐ، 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 ܬܐ. ܩܕܡܝܬܐ ܒܥܝܐ ܝܠܗ morality ܐܚܘܢܘ̈ܬܝ ܚܬܘ̈ܬܝ. ܒܥܝܐ ܝܠܗ ܙܕܝܩܘܬܐ، righteousness. ܚܝܚ ܚܝ̈ܐ ܙܕܝܩ̈ܐ. ܩܐ ܗܕܟ ܡܪܝܐ ܡܫܝܚܐ ܓܘ ܡܬܝ ܩܦܠܐܘܢ 6 ܓܪܓܐ 33، ܡܘ ܦܘܩܕ ܠܗ ܩܬܢ؟ ܡܘ ܛܠܒܚ ܩܕܡܝܬܐ؟ ܠܐ ܛܠܒܚ like ܣܒܒ ܝܘܢ ܡܘܬܝܬܐ ܫܟܠܝ ܩܐ ܕܘܢܝܐ ܚܙܐ ܠܝ. ܗܝܓܗ ܚܕ ܓܢܝܒܐ ܡܪܡܚ ܘܚܕ ܦܘܡܐ ܡܦܫܠܚ، ܒܫܡܢ، ܐܢܐ ܒܐܡܪܢ ܠܗ، ܗܝܓܗ ܗܘ ܕܚܙܐ ܠܝ ܐܬܐ ܪܝܩ ܠܗ ܓܘ ܦܬܝ. ܐܬܐ ܪܝܩ ܠܗ ܓܘ ܦܬܝ. ܐܢܬ ܗܕܟܐ ܗܡܙܘܡܐ. ܡܘ ܥܒܕܢ؟ ܠܐ ܐܢܐ ܦܝܫܢ ܡܘܬܒܐ ܩܐ ܕܐܗܐ. ܠܐ ܐܗܐ ܝܠܗ ܟܗܢܘܬܐ. ܟܗܢܘܬܐ ܠܐ ܝܠܗ ܐܚܟܝ ܙܡܪܢ، ܐܝܟ ܕܐܡܝܪܢ ܩܬܘܟܘܢ. ܐܚܟܝ ܥܒܕܢ ܪܙܐ ܘܟܬܒܢ، ܟܡܐ ܪܙܐ، ܟܡܐ ܡܕܐ، ܟܡܐ ܒܘܪܟܐ. ܐܢܝ ܚܘܠܐ ܝܢܐ ܕܝܝ ܒܒܝ. ܟܠܘܟ ܕܢܒܝܬܐ ܝܢܐ ܠܐܟܐ، ܚܘܠܐ ܝܠܗ ܚܠܡܬܐ ܕܝܝ. ܗܠܐ ܐܢܐ ܠܐ ܚܫܝܚܐ، ܐܢܐ ܠܐ ܚܫܝܚܐ. ܐܢܐ ܙܒܘܢ. ܕܐܢܐ ܦܫܛܢ ܐܝܕܝ ܕܒܘܪܟܐ ܝܡܢ ܒܝܡܝܢܐ ܕܡܬܢ ܠܟܠܘ ܚܬܢܐ، ܗܘܝ ܚܕ ܦܓܪܐ، ܝܐ ܡܪܝܐ، ܬܫܒܘܚ، ܬܫܒܘܚ. Mind boggling. ܠܐ ܦܪܡܚ ܠܗ. ܐܝܢܐ ܪ̈ܚܡܐ ܘܫܦܩܬ ܕܐܠܗܐ ܝܢܐ. ܒܬܪ ܡܘܕܝ ܒܐܡܪܐ ܛܒܝܡܘܢ؟ ܡܬܝ ܩܦܠܐܘܢ 6 ܓܪܓܐ 33. ܗܐ، ܒܘܫ ܨܦܝܝ ܟܪܒܢ ܐܢܐ، ܒܘܫ ܨܦܝܝ ܗܡܠܝܬܘܢ ܟܪܒܝ، ܐܢ ܕܝܠܗ ܟܪܒܐ، ܠܐ، ܒܘܫ ܨܦܝܝ ܐܡܪܝܬܘܢ، ܝܐ ܒܚܢܐ ܐܘܐ ܗܕܟܐ ܝܠܗ، ܐܘܐ ܗܕܟܐ ܝܠܗ، ܐܘܐ ܫܪܐ ܢܝܚܐ ܚܪܬܐ، ܚܕ ܚܒܪܝ ܒܐܡܪܐ ܝܗܘܐ، ܚܕ ܕܘܣܬܝ ܐܚܘܢܝ، ܪܒܝ ܫܪܐ ܢܝܚܐ ܢܝܚܐ ܚܪܬܐ ܠܐ ܐܟܠ. ܠܐ ܝܠܗ ܩܨܬ ܕ، I don't worry about that. ܦܪܦܘܠܢ ܒܝܘܟܘܢ ܠܐ ܡܫܡܥ، ܠܐ ܡܬܝܡܘܢ ܒܠܐ ܠܐܝܕܝ ܘܠܩܠܝ، ܠܐ ܡܬܝܡܘܢ ܒܠܐ ܠܕܐܢܝ. ܡܬܝܡܘܢ ܒܠܐ ܐܚܟܝ ܡܘ ܝܢܐ ܒܐܡܪܐ. ܒܘܫ ܨܦܝܝ ܗܡܠܝܬܘܢ ܠܗ، ܩܒܠܝܬܘܢ ܠܗ ܚܕ ܠܗܝܩܘܬܐ، ܚܕ، ܡܘ ܝܐܡܪܝ ܠܗ، حماس. ܚܕ ܡܢ ܕܚܕ ܥܕܢܐ ܡܢ ܟܠܚ ܩܡ ܟܪܒܐ ܘܚܡܬܐ ܕܐܠܗܐ. ܒܘܫ ܨܦܝܝ. ܣܒܒ ܬܡܐ ܦܡܝܬܘܢ، ܘܐܠ ܛܘܒܐ ܠܕܐܢܝ ܝܘܡܢ̈ܐ ܕܩܫܐ ܓܢܪ ܕܝܗܘܐ ܡܣܚܘܕܐ ܡܩܠܐ ܘܟܪܟܘܪܐ. ܛܘܒܐ ܠܕܐܢܝ ܝܘܡܢ̈ܐ ܠܐ ܚܙܚ ܗܘܐ ܠܗ ܐܗܐ ܟܪܒܐ ܘܐܗܐ ܚܡܬܐ ܕܐܠܗܐ. ܡܬܝ ܩܦܠܐܘܢ 6 ܓܪܓܐ 33. ܐܝܢܐ ܐܚܬܘܢ ܛܠܘܒܘܢ ܩܕܡܝܬܐ ܡܠܟܘܬܐ ܕܐܠܗܐ ܘܙܕܝܩܘܬܐ، ܘܟܠܗ ܐܢܝ ܒܬ ܦܝܫܝ ܡܘܙܝܕܐ ܠܘܟܘܢ. ܒܘܬ ܐܗܐ ܠܐ ܐܟܠܝܬܘܢ. ܚܕ ܗܡܙܘܡܐ ܝܠܗ ܒܣ ܓܘܠܐ ܘܠܒܫܬܐ. ܡܠܟܘܬܐ ܘܙܕܝܩܘܬܐ. ܡܘܕܝ ܙܕܝܩܘܬܐ ܐܚܘܢܘ̈ܬܝ ܚܬܘ̈ܬܝ؟ ܡܘܕܝ ܙܕܝܩܘܬܐ؟ ܕܓܢܢ، ܙܕܝܩܘܬܐ ܕܓܢܢ، ܕܐܚܢܢ ܬܚܡܘܢܚ؟ ܠܐ. ܗܝ ܙܕܝܩܘܬܐ، ܗܝ righteousness، ܗܝ ܕܘܙܘܬܐ، ܕܫܦܪܐ ܠܐܠܗܐ. ܚܙܝܡܘܢ ܡܘ ܝܐܡܪ ܨܠܘܬܐ ܟܗܢܐ. ܝܐܡܪܝ ܐܪܟܢ ܪܫܝܟܘܢ ܠܐ ܣܝܡܝܕܐ ܘܩܒܠ ܒܘܪܟܬܐ، ܡܟܦܘܢ ܪܫܘܟܘܢ ܣܝܡܝܕܐ ܘܩܒܠܘܢ ܒܘܪܟܬܐ. ܒܬܪ ܕܫܡܫܐ ܐܡܪ ܩܘܡ ܫܦܝܪ. ܚܪܬܐ ܟܗܢܐ ܝܗܒܠ ܨܠܘܝܐ ܨܠܘܬܐ. ܟܠܝ ܐܡܪܢܘܟܘܢ ܡܘ ܝܠܗ ܨܠܘܝܐ ܨܠܘܬܐ، ܕܘܠܗ ܨܦܝܝ ܝܠܗ. ܚܙܝܡܘܢ ܡܘ ܝܠܗ ܒܐܡܪܐ. ܐܝܓܗ ܕܝܗܒܝܬܘܢ ܡܘܟܦܐ ܪܫܘܟܘܢ ܩܠܐ ܝܗܒܐ، ܨܢܬܐ ܝܗܘܝܐ، ܠܐ ܩܠܐ. ܫܠܝܘܬܐ ܝܗܘܝܐ، ܠܐ. ܚܙܝܡܘܢ ܡܘ ܝܠܗ ܒܐܡܪܐ ܟܗܢܐ ܢܝܚܐܝܬ. ܒܐܡܪܐ ܡܪܝܐ ܐܠܗܐ ܚܝܠܢܐ، ܝܐ ܡܪܝܐ ܐܠܗܐ ܚܝܠܢܐ، ܕܝܘܟ ܝܠܗ ܥܕܬܐ ܩܕܝܫܬܐ ܩܬܘܠܝܩܝ. ܒܝܕ ܚܫܐ ܓܘܪܐ ܕܡܫܝܚܘܟ ܦܝܫܠܗ ܙܒܝܢܐ ܦܣܩܐ ܕܡܪܥܝܬܘܟ ܕܝܬܘܢ ܐܚܬܘܢ ܬܡܐ. ܡܢ ܛܝܒܘܬܐ ܕܪܘܚܐ ܕܩܘܕܫܐ ܗܘ ܕܝܠܗ ܒܪ ܟܝܢܐ ܕܐܠܗܘܬܘܟ ܡܫܘܒܚܬܐ. ܟܝܢܘܟ ܝܠܗ ܪܘܚ، ܫܦܩܬ. ܛܝܒܘܬܐ ܕܪܘܚܐ ܕܩܘܕܫܐ ܕܝܠܗ ܟܝܢܘܟ، ܟܝܢܘܟ ܝܠܗ ܐܠܗܝܐ. ܟܐ ܦܝܫܝ ܝܗܒܐ ܕܪܓܐ ܕܣܝܡܝܕܐ ܕܟܗܢܘܬܐ ܫܪܝܪܬܐ. ܡܬܒܬܐ ܕܐܝܕܐ ܫܪܝܪܬܐ. ܟܗܢܘܬܐ، ܚܙܝܡܘܢ، ܟܗܢܘܬܐ ܫܪܝܪܬܐ. ܠܐ ܓܘܒܝܐ. ܟܠܢ ܡܪܡܚ ܐܝܕܐ، ܡܢܝ ܡܚܘܒܐ ܝܠܗ، ܗܐ، ܐܘܐ ܒܬ ܗܘܐ. ܠܐ، ܠܐ، ܠܐ. ܟܗܢܘܬܐ. ܠܐ pastorhood. ܠܐ ܡܟܪܙܬܐ، ܡܟܪܙܢܐ. ܟܗܢܘܬܐ ܫܪܝܪܬܐ. ܐܘܐ ܗܬܐ ܕܥܕܬܐ ܒܟܬܢ. ܐܝܐ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܝܠܗ. ܐܝܓܗ ܩܝܬܐ ܠܚܕܟܡܐ ܣܒܒ ܝܐܡܪܢ ܗܝܡܢܘܬܐ ܕܡܕܢܚܐ. ܒܣ ܡܘ ܐܬܘܢ ܥܒܕܢ ܐܟܐ ܥܠܕܢܘܟܘܢ؟ ܚܣܬܝ، ܚܣܬܝ. ܘܒܡܪܚܡܢܘܬܘܟ ܝܐ ܡܪܝ، ܡܘܚܫܚ ܠܘܟ ܠܒܨܘܪܘܬܐ ܕܟܝܢܢ ܙܒܘܢ، ܙܒܘܢ ܝܘܚ. ܐܗܐ ܗܠܐ ܠܐ ܙܒܘܢܘܬܢ، ܒܨܘܪܘܬܐ ܕܙܒܘܢܘܬܢ ܡܘܚܫܚ ܠܘܟ ܗܘܚ ܗܕܡ̈ܐ ܕܝܗ ܒܓܘܫܡܐ ܪܒܐ ܕܥܕܬܐ ܩܕܝܫܬܐ ܩܬܘܠܝܩܝ، ܗܘܚ ܗܕܡ̈ܐ ܓܘ ܥܕܬܘܟ ܩܕܝܫܬܐ ܬܒܝܠܝܬܐ. ܕܥܒܕܚ ܬܫܡܫܬܐ، ܚܠܡܬ، ܘܥܘܕܪܢܐ، ܗܝܪ̈ܝܬܐ ܪ̈ܘܚܢܝܐ، ܩܐ ܓܢܬ̈ܐ ܕܡܗܘܡܢ̈ܐ. ܟܗܢܐ ܩܐ ܓܢܗ ܝܠܗ ܗܡܙܘܡܐ، ܩܕ ܐܢܐ ܥܒܕܢ ܚܠܡܬ ܪܘܚܢܝܬܐ ܩܐ ܕܐܢܝ ܓܢܬ̈ܐ ܕܡܗܘܡܢ̈ܐ. ܩܐ ܕܐܝܡܢ ܢܡܘܢ ܟܡܐ ܓܢܬ̈ܐ ܐܝܬ ܗܘܐ ܓܘ ܥܕܬܐ؟ ܓܢܬ̈ܐ. ܓܘܒܝܬܘܢ ܐܡܝܬܘܢ ܓܢܬ̈ܐ ܐܝܬ ܗܘܐ ܓܘ ܥܕܬܐ. ܗܐ، ܓܢܬ̈ܐ. ܐܢ ܓܢܬ̈ܐ ܣܢܝܩܐ ܝܢܐ ܠܚܠܡܬ. ܐܬܝܐ ܝܢܐ ܐܘܝܡܐ ܩܕ ܦܝܫܝ ܥܒܝܕܐ ܚܠܡܬ ܩܬܗ. ܗܕܟܐ ܐܢܬ ܝܐ ܡܪܝ ܡܟܡܠ ܥܡܢ ܫܦܩܬܘܟ، ܡܫܦܟ ܒܝܕܢ ܚܠܥܬܘܟ، ܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܝ ܥܠܢ ܥܠ ܕܐܗܐ ܛܝܦܐ ܕܓܘܒܝ ܠܘܟ ܩܐ ܓܢܘܟ. ܐܢ ܐܝܬܢ ܥܠܬܐ ܩܡܘܕܝ ܐܝܢ ܠܐ ܥܒܪܚ ܓܘܗ. ܚܪܬܐ ܒܩܐܡ ܟܗܢܐ، ܠܐܟܐ ܡܪܡܝܬܘܢ ܪܫܘܟܘܢ. ܝܐܡܪ ܗܒܠܢ ܝܐ ܡܪܝ ܒܚܢܢܘܟ، compassion ܕܝܘܟ. ܠܐ ܣܒܒ ܚܫܝܚܐ ܝܘܚ. ܠܐ، ܗܠܐ ܪ̈ܚܡܐ، ܠܐ ܝܠܗ ܒܐܡܪܐ ܒܚܘܒܘܟ ܙܐ، ܪ̈ܚܡܘܟ ܙܐ، ܒܐܡܪܐ ܚܢܢܐ، ܝܥܢܝ ܡܚܒܢ ܐܠܢ ܗܕܟܐ compassion. ܣܒܒ ܚܛܝ̈ܐ ܝܘܚ. ܣܢܝܩܐ ܝܘܚ ܗܕܟܐ ܓܫܩܬ ܐܠܢ، ܗܕܟ ܡܘܚܒܢܢ ܐܬܝܐ، ܗܕܟ ܐܡܪܬ ܓܪܐ ܠܕܐܢܝ، ܩܕ ܗܝ ܥܕܢܐ ܝܗܒܬ ܠܢ. ܠܒܘܟ ܡܩܕܚ ܠܗ، ܩܘܫ ܐܡܪܚ. ܡܩܕܚ ܠܗ ܠܒܘܟ ܝܐ ܡܪܝ ܐܠܗܐ، ܝܩܕ ܠܒܘܟ ܩܬܢ. ܗܒܠܢ ܝܐ ܡܪܝ ܒܚܢܢܘܟ ܟܠܢ ܥܡ ܚܕܕܐ ܒܪܒܪ، ܟܠܢ. ܟܠܗ ܝܘܡܢ̈ܐ ܕܚܝܢ، ܫܦܪܚ ܠܐܠܗܘܬܘܟ ܒܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ، righteousness، ܗܡܙܘܡܐ ܒܣܘ. ܛܟܣܐ ܕܥܕܬܐ ܕܡܕܢܚܐ، ܠܐ ܝܢܐ ܚܕܟܡܐ ܐܢܫ̈ܐ ܝܬܝܒ̈ܐ ܟܬܝܒ̈ܐ، ܠܐ، ܠܐ، ܠܐ. ܛܟܣܐ ܕܥܕܬܐ ܕܡܕܢܚܐ ܡܢ ܟܬܒܐ ܩܕܝܫܐ ܝܠܗ، ܡܘܓܘܓܐ ܒܪܝܬ ܪܘܚܐ ܕܩܘܕܫܐ، ܟܬܝܒܐ ܒܝܕ ܫܠܝܚ̈ܐ ܕܡܪܢ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܟܐ ܡܢܝܚܝ، ܚܙܝ، ܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ ܟܐ ܡܢܝܚܝ ܘܡܪܕܝ، ܚܙܝܡܘܢ، ܡܢܝܚܝ ܝܥܢܝ ܗܒܠܢ ܩܕ ܐܢܝ ܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ ܕܥܒܕܘܟ ܩܕ ܐܡܪܬ، ܐܘܗ، ܟܡܢ ܡܢܝܘܚܐ، ܘܡܪܕܝ، ܝܥܢܝ ܐܡܪܬ ܪܙܝ ܝܘܢ، I am pleased، ܪܙܝܐ ܚܩܝܪܐ ܕܡܪܘܬܘܟ. ܗܘ ܪܙܝܐ ܕܝܘܟ ܕܝܠܗ ܚܩܝܪܐ ܕܡܪܘܬܘܟ، your lordship، ܐܢܝ ܦܘܠܚܢ̈ܐ ܠܐ ܐܚܟܝ ܡܢܝܚܝ، ܡܪܕܝ، ܗܘܬ appeased، ܗܘܬ pleased ܡܢܢ، ܕܡܪܘܬܘܟ ܗܘܝܐ. ܦܝܫܚ ܡܘܚܫܚܐ ܒܗܝܪܬܐ ܕܫܦܩܬܘܟ، ܡܣܘܩܐ ܐܠܘܟ ܬܫܒܘܚܬܐ، ܐܝܩܪܐ، ܫܟܪܬܐ، ܣܓܕܬܐ ܒܟܠ ܥܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܪܙܝܐ ܕܡܪܝܐ ܐܠܗܐ، ܙܕܝܩܘܬܐ ܕܡܪܝܐ ܐܠܗܐ، ܐܚܘܢܘ̈ܬܝ ܚܬܘ̈ܬܝ. ܓܪܓܐ ܕ8، ܘܐܢܝ ܕܝܢܐ ܐܢܢܝ̈ܐ ܘܠܐ ܫܠܡܢ̈ܐ ܠܫܪܪܐ، ܐܠܐ ܦܠܚܝ ܥܘܠܐ ܒܬ ܗܘܝܐ ܚܡܬܐ، ܝܥܢܝ ܐܠܗ ܒܬ ܗܘܝܐ ܚܡܬܐ ܘܟܪܒܐ، ܒܬ ܗܘܐ ܐܘܠܨܢܐ ܘܓܘܢܓܪܐ ܠܟܠ ܚܕ ܕܥܒܕ ܒܝܫܬܐ، ܩܕܡܝܬܐ ܠܝܗܘܕܝ̈ܐ ܘܗܝܓܗ ܠܐܪܡܝ̈ܐ، ܐܝܢܐ ܚܩܪܐ ܘܐܝܩܪܐ ܘܫܠܡܐ ܠܟܠ ܕܥܒܕ ܛܒܬܐ، ܩܕܡܝܬܐ ܠܝܗܘܕܝ̈ܐ ܘܗܝܓܗ ܠܐܪܡܝ̈ܐ. ܣܒܒ ܠܝܬ ܡܫܦܪܬܐ ܠܟܣ ܐܠܗܐ. ܠܝܬ ܡܫܦܪܬܐ ܠܟܣ ܐܠܗܐ. ܗܩܘܬܐ، ܗܘܝ ܫܪܪܐ. ܒܐܡܪܐ ܠܐ ܗܘܝ ܫܠܡܢ̈ܐ ܠܫܪܪܐ. ܡܘܕܝ ܫܪܪܐ؟ ܡܘܕܝ ܝܠܗ ܫܪܪܐ ܐܚܘܢܘ̈ܬܝ ܚܬܘ̈ܬܝ؟ ܡܘܕܝ ܝܠܗ ܫܪܪܐ؟ ܘܒܕܗܝ ܥܕܢܐ ܕܝܠܗ ܡܟܬܒܐ ܡܪܝ ܦܘܠܘܣ ܫܠܝܚܐ، ܫܪܪܐ، ܬܫܒܘܚܬܐ ܠܫܡܗ، ܝܠܗ ܒܒܐ. ܒܒܐ ܐܠܗܐ، ܝܘܚܢܢ ܩܦܠܐܘܢ 8، ܓܪܓܐ ܕ26. 8، ܓܪܓܐ ܕ26. ܪܒܐ ܡܢܕܝܢ̈ܐ ܐܝܬ ܠܝ ܠܐܡܪܐ ܒܘܬ ܕܝܘܟܘܢ ܕܝܘܢܘܟܘܢ. 8:26. 8، ܝܘܚܢܢ 8:26. ܗܘ ܕܫܘܕܪܢܗ ܐܠܝ ܫܪܝܪܐ ܝܠܗ. ܫܪܝܪܐ ܝܠܗ، ܝܥܢܝ ܫܪܪܐ ܐܝܬ ܠܗ. ܡܢܝ ܫܘܕܪܗ ܩܐ ܒܪܘܢܐ؟ ܒܒܐ ܫܘܕܪܗ ܩܐ ܒܪܘܢܐ. ܫܪܪܐ ܝܠܗ ܒܪܘܢܐ ܒܓܢܗ. ܝܘܚܢܢ ܩܦܠܐܘܢ 14، ܓܪܓܐ ܕ6. 14، ܓܪܓܐ ܕ6. ܒܐܡܪܐ ܓܘܘܒ ܠܗ ܝܫܘܥ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܐܘܦ ܚܕ ܠܐ ܐܬܐ ܠܟܣܠܝ، ܟܣ ܒܒܐ، ܐܠܐ ܒܝܝ. ܚܙܝܡܘܢ، Pope ܡܘ ܒܐܡܪ، ܗܪ ܗܕܟܐ ܒܐܡܪܢ ܒܫܡܢ ܠܐ ܩܝܬܐ ܠܗܝܟ ܚܕ. Pope ܡܘ ܒܐܡܪ، ܦܛܪܝܪܟܐ ܡܘ ܒܐܡܪ، ܐܦܣܩܘܦܐ ܡܘ ܒܐܡܪ، ܥܕܬܐ ܡܘ ܒܐܡܪܐ، ܗܘ ܥܕܬܐ ܐܚܪܬܐ ܡܘ ܒܐܡܪܐ، ܐܢܝ ܠܐ ܪܒܐ ܡܘܪܝܬܘܢ ܒܠܐ، ܡܡܪܝܬܘܢ ܪܫܘܟܘܢ. ܠܐ ܡܡܪܝܬܘܢ. ܣܒܒ ܒܐܬܝܐ ܝܠܗ ܚܕ ܬܘܕܝܬܐ. ܫܘܪܝ ܠܗ. ܫܘܪܝ ܠܗ. ܐܝܢܐ ܕܘܠܗ، ܐܗܐ ܓܪܓܐ ܒܚܬܡܐ. ܓܘܘܒܐ ܕPope، ܓܘܘܒܐ ܕPope، ܬܘܠܗ ܐܡܝܪܗ ܟܠ ܐܢܝ ܗܝܡܢܘܝܬ̈ܐ ܩܐ ܚܕ ܐܠܗܐ ܝܢܐ، okay. ܒܣ Pope. ܐܢܐ ܩܪܢ ܩܬܘܟ. ܓܘܘܒ ܠܗ ܝܫܘܥ. ܝܥܢܝ ܒܣ ܠܝܬ ܠܢ ܗܝܒܝ، ܠܝܬ ܠܢ ܐܝܩܪܐ ܩܐ ܝܫܘܥ ܡܫܝܚܐ ܒܣ. ܒܣ ܝܥܢܝ ܡܫܝܚܐ ܩܐ ܓܢܗ ܗܘܐ ܗܡܙܘܡܐ. ܐܝܟ ܕܐܢܝ ܕܝܢܐ ܒܐܡܪܐ ܡܪܝ ܦܘܠܘܣ ܫܠܝܚܐ ܩܐ ܓܢܗ ܝܠܗ ܗܡܙܘܡܐ، ܒܣ ܐܕܝܐ ܐܡܪܚ ܝܫܘܥ ܙܐ ܩܐ ܓܢܗ ܗܘܡܙܡ ܠܗ. ܗܐ؟ ܓܘܘܒ ܠܗ ܝܫܘܥ: ܐܢܐ ܝܘܢ ܐܘܪܚܐ، ܘܐܢܐ ܝܘܢ ܫܪܪܐ ܘܚܝ̈ܐ. ܐܘܦ ܚܕ ܠܐ ܐܬܐ ܠܟܣ ܒܒܐ ܐܠܐ ܒܝܝ. What's Jesus saying, Your Holiness Pope? ܡܘ ܝܠܗ ܒܐܡܪܐ ܐܗܐ ܡܫܝܚܐ؟ ܐܢܝ ܘܐܢ ܚܕ ܩܨܬ ܐܚܪܬܐ. ܠܐ ܡܘܪܢ ܕܐܢܝ ܘܕܐܢܝ. ܠܐ ܡܘܪܢ ܕܐܢܝ. ܡܘܕ ܪܢܓܐ ܠܒܫܝ، ܟܡܐ ܒܠܝܘܢ̈ܐ ܗܕܡ̈ܐ ܗܘܝ، ܟܡܐ ܬܪܝܠܝܪܕ ܕܙܘܙ̈ܐ ܗܘܝ ܠܗܘܢ، doesn't bother me. ܐܢܐ ܐܝܟ ܡܫܝܚܝܐ، ܐܝܟ ܡܫܝܚܝܐ، ܒܪܘܢܐ ܕܐܠܗܐ، ܗܘܡܢܐ ܒܒܪܘܢܐ ܡܪܢ ܝܫܘܥ ܡܫܝܚܐ، it doesn't bother me what you say. I'm sorry. ܘܠܐ ܓܪܒܢ ܐܬܒܢ، ܠܐ، ܡܥܢܝܐ ܠܐ ܝܗܘܐ. ܠܐ، ܡܥܢܝܐ ܝܗܘܐ. ܡܥܢܝܐ ܝܗܘܐ ܐܝܟ ܕܝܗܘܐ. ܩܡܘ ܗܘܚ ܦܠܛ ܓܪܝܟ؟ ܕܘܠܗ ܡܫܝܚܐ ܒܐܡܪܐ. ܒܣ ܓܪܓ، ܝܥܢܝ ܡܫܝܚܐ ܠܐ ܝܗܘܐ ܡܥܢܝܐ ܩܕ ܐܚܟܝ ܒܝ. ܒܐܡܪܐ ܗܝܟ ܚܕ ܠܐ ܐܬܐ ܠܘܬ ܒܒܐ ܐܠܐ ܒܝܝ، ܦܪܩ ܠܗ ܚܫܬܐ. Signed ܒܗܡܙܡܢ ܕܐܠܗܐ، sealed ܒܕܡܐ ܕܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘdelivered ܒܪܘܚܐ ܕܩܘܕܫܐ. ܐܝ ܓܪܓ ܟܬܒܢ ܠܗ post. ܡܫܝܚܐ ܝܠܗ ܫܪܪܐ، ܘܪܘܚܐ ܕܩܘܕܫܐ ܙܐ. ܝܘܚܢܢ 16:3. ܐܢܐ ܒܬ ܥܒܕܝ ܐܠܘܟܘܢ ܣܒܒ ܠܐ ܝܕܥ ܠܗܘܢ ܐܠܝ ܐܘܦ ܠܐ ܠܒܒܝ. ܐܝܢܐ، 16:3. ܝܘܚܢܢ 16:3. ܗܐ. ܐܝܢܐ ܐܕܝܐ ܒܐܡܪܐ ܝܘܢ ܐܠܘܟܘܢ ܕܐܝܡܢ ܕܐܬܝܐ ܥܕܢܐ ܬܟܪܝܬܘܢ ܐܢܐ ܕܐܡܝܪܝ ܐܠܘܟܘܢ، ܠܐ، ܒܐܡܪܐ ܝܠܗ ܪܘܚܐ ܕܫܪܪܐ ܒܬ ܫܕܪ ܒܒܝ ܩܬܘܟܘܢ. ܪܘܚܐ ܕܫܕܪܢܐ ܕܫܪܪܐ ܝܠܗ. ܗܘ ܙܐ ܒܬ ܗܡܙܡ ܠܗܘܢ. ܩܡܘ؟ ܣܒܒ ܠܐ ܗܘܝܐ ܓܘ ܚܕ ܐܠܗܘܬܐ ܬܠܬܐ ܩܢܘܡ̈ܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܠܐ ܗܘܐ ܫܪܪܐ. ܣܒܒ ܐܝܟ ܕܝܠܗ ܒܐܡܪܐ ܐܠܗܐ، ܝܥܢܝ ܟܠ ܫܪܪܐ ܝܢܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܝܢܐ ܫܪܪܐ. ܚܕ ܐܠܗܐ ܐܝܬܢ، ܠܝܬܢ ܐܠܦܐ ܐܠܗ̈ܐ، ܒܫܡܢ ܠܝܬܢ ܐܠܦܐ ܐܠܗ̈ܐ. ܐܢ ܕܐܝܬ ܠܗܘܢ ܐܠܦܐ ܐܠܗ̈ܐ، ܚܘܫܘܢ ܣܓܘܕܘܢ ܕܐܢ ܐܠܗ̈ܐ ܣܦܝܩ̈ܐ ܒܛܝܠ̈ܐ. ܟܐ ܝܢܐ؟ ܟܐ ܝܢܐ؟ ܟܐ ܝܢܐ ܐܢ ܐܠܗ̈ܐ ܣܦܝܩ̈ܐ ܒܛܝܠ̈ܐ؟ ܟܐ ܝܢܐ؟ ܟܐ ܝܢܐ؟ ܡܘ ܝܢܐ ܥܒܕܐ؟ ܕܐܟܝ ܦܝܫ ܠܗܘܢ ܚܙܝܐ؟ ܓܘ ܩܝܡܬܐ؟ ܠܐ. ܩܝܡܬܐ ܫܡܛܐ ܣܦܩܐ ܝܙܐ. ܠܐ؟ ܚܕ ܐܠܗܐ ܫܪܝܪܐ ܒܪܝܢܐ ܕܫܡܝܐ ܘܐܪܥܐ. ܘܐܗܐ ܚܕ ܐܠܗܐ ܫܪܝܪܐ ܒܪܝܢܐ ܕܫܡܝܐ ܘܐܪܥܐ. ܚܕ ܒܪܘܢܐ ܝܚܝܕܝܐ ܫܪܝܪܐ ܡܪܢ ܝܫܘܥ ܡܫܝܚܐ ܕܓܠܝ ܠܗ ܩܬܢ ܗܝ ܐܠܗܘܬܐ. ܘܚܕ ܪܘܚܐ ܫܪܝܪܐ ܕܪܘܚܐ ܕܩܘܕܫܐ ܕܝܠܗ ܚܝܠܐ ܕܐܠܗܐ ܕܒܝܗ ܟܠ ܡܢܕܝ ܟܐ ܦܐܫ ܡܩܘܕܫܐ. ܟܠ ܡܢܕܝ ܟܐ ܦܐܫ ܡܩܘܕܫܐ. ܚܙܝܡܘܢ، ܚܙܝܡܘܢ ܡܘ ܝܡܪܚ. ܡܢܕܪܫ ܡܒܝܘܢܐ ܠܐ ܦܪܩܢܐ ܐܢ ܓܪܓܐ ܕܚܕܬ ܟܠ ܕܐܟܝ ܕܗܘܝܐ. ܚܙܝܡܘܢ. ܐܝܓܗ ܕܝܡܝܬܘܢ ܒܐܡܪܐ، ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ. ܚܙܝܡܘܢ ܩܫܐ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܕܡܠܝܢ ܫܡܝܐ، ܡܠܝܬܐ ܝܠܗ ܫܡܝܐ ܘܐܪܥܐ ܡܢ ܬܫܒܘܚܝܬ̈ܐ ܘܡܢ ܟܝܢܐ ܕܐܝܬܘܬܗ، ܡܢ ܣܩܠܐ ܕܠܘܓܐ ܡܫܘܒܚܐ ܚܩܝܪܐ. ܕܐܟܝ ܕܫܡܝܐ ܘܐܪܥܐ ܡܢܝ ܡܠܝܐ ܝܢܐ، ܒܐܡܪܐ ܝܠܗ ܡܪܝܐ. ܩܕܝܫܐ ܝܘܬ ܐܠܗܐ ܒܒܐ ܕܫܪܪܐ، ܕܗܘ ܕܡܢܝ ܟܐ ܦܝܫܐ ܡܫܘܡܗܬܐ ܟܠ ܐܒܗܘܬܐ. ܒܒܐ ܕܫܪܪܐ ܚܕ ܒܒܐ ܝܠܗ ܕܒܫܡܝܐ ܘܒܐܪܥܐ. ܩܕܝܫܐ ܝܘܬ ܒܪܘܢܐ ܐܒܕܝܢܝܐ، ܟܠ ܡܢܕܝ ܒܐܝܕܗ ܗܘܐ ܠܗ ܣܒܒ ܐܠܗܐ ܝܠܗ، ܬܫܒܘܚܬܐ ܠܫܡܗ. ܩܕܝܫܐ ܝܘܬ ܪܘܚܐ ܕܩܘܕܫܐ، ܐܬܝܐ ܒܝܗ ܟܠ ܡܢܕܝ ܟܐ ܦܐܫ ܡܩܘܕܫܐ ܣܒܒ ܐܠܗܐ ܝܠܗ، ܬܫܒܘܚܬܐ ܠܫܡܗ ܩܕܝܫܐ. ܘܫܪܪܐ ܝܠܗ ܐܗܐ. ܐܕܝܘܡ ܐܚܘܢܘ̈ܬܝ ܚܬܘ̈ܬܝ، ܐܗܐ ܫܪܪܐ ܕܬܠܝܬܝܘܬܐ ܩܕܝܫܬܐ، ܐܝܟܐ ܐܚܪܢܐ ܟܐ ܦܝܫܐ ܡܘܫܟܚܬܐ؟ ܕܘܠܗ ܚܘܫܘܢ، ܐܠܦ ܛܝܡܬܐܘܣ، ܩܦܠܐܘܢ 13، ܒܓܠܛܐ، ܩܦܠܐܘܢ 3، ܩܦܠܐܘܢ 3 ܓܪܓܐ ܕ15، ܒܐܡܪܐ ܐܝܢܐ ܐܢ ܥܪܩܠܢ، ܕܝܕܥܬ ܕܐܟܝ ܘܠܐ ܝܠܗ ܕܐܢܫ̈ܐ ܝܗܒܝ ܘܫܩܠܝ ܓܘ ܒܝܬܐ ܕܐܠܗܐ ܕܝܠܗ ܥܕܬܐ ܕܐܠܗܐ ܚܝܐ، ܘܣܬܘܢܐ ܘܫܬܐܣܬܐ ܕܫܪܪܐ. ܫܪܪܐ ܕܬܠܝܬܝܘܬܐ ܩܕܝܫܬܐ ܕܗܘܡܙܡ ܠܝ ܒܣܗ، ܓܘ ܥܕܬܐ ܟܐ ܦܐܫ ܡܘܩܕܫܐ. ܡܘܕܝ ܥܕܬܐ؟ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ. ܥܕܬܐ ܩܕܝܫܬܐ ܒܪܘܚܐ ܕܩܘܕܫܐ، ܥܕܬܐ ܦܓܪܐ ܕܡܫܝܚܐ، ܩܕܝܫܬܐ، ܩܘܕܫܬܐ ܒܪܘܚܐ ܕܩܘܕܫܐ، ܘܫܠܝܚܝܬܐ ܒܫܠܝܚܐ ܕܡܪܢ ܩܬܘܠܝܩܝ. ܒܐܡܪܐ ܝܠܗ ܣܬܘܢܐ ܘܫܬܐܣܬܐ ܕܫܪܪܐ. ܥܕܬܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ ܐܘܦ ܙܐ ܫܪܪܐ. ܐܝܓܗ ܕܥܕܬܐ ܡܠܘܦܐ ܝܠܗ، ܫܪܪܐ ܝܠܗ ܡܠܘܦܐ. ܐܝܓܗ ܕܥܕܬܐ، ܐܢܐ ܗܡܙܡܢ̈ܐ ܟܠܗ ܫܡܝܥܐ ܠܘܟܘܢ ܕܝܢ ܐܢܐ ܗܡܙܘܡܐ، ܐܢܐ ܫܪܪܐ ܝܢܐ. ܐܡܝܪܝ ܩܐܠܘܟܘܢ ܐܢܐ ܒܚܫܒܐ ܝܘܢ ܠܐ، ܗܕܟܐ ܓܪܓ ܠܐ ܐܡܝܪܐ ܩܬܘܟܘܢ. ܘܐܢ ܡܝܐ ܡܢ ܛܟܣܐ ܕܥܕܬܐ، ܘܐܢ ܡܝܐ ܡܢ ܐܒܗ̈ܬܐ ܕܥܕܬܐ، ܡܢ ܡܝܐ ܡܢ ܟܬܒܐ ܩܕܝܫܐ، ܘܐܢ ܡܝܐ ܡܢ ܟܪܟܘܒܐ ܕܥܕܬܐ، ܡܪܢ ܥܕܬܐ ܗܕܟܐ ܒܝܕܥܝܐ ܝܠܗ، ܡܢ ܚܝ̈ܐ ܕܥܕܬܐ ܕܝܘܢ ܒܐܡܪܐ ܒܣ ܕܩܘܪܒܢܐ ܒܣ ܩܕܝܫܐ. ܗܐ، ܫܪܪܐ ܓܘ ܡܘܕܝ ܐܝܬܢ؟ ܫܪܪܐ ܓܘ ܪܙܐ ܕܥܕܬܐ ܐܝܬܢ ܐܚܘܢܘ̈ܬܝ ܚܬܘ̈ܬܝ. ܓܘ ܡܥܡܘܕܝܬܐ ܐܝܬܢ ܫܪܪܐ. ܩܦܠܐܘܢ 6 ܓܪܓܐ ܕ4 ܕܪ̈ܗܘܡܝܐ ܒܐܡܪܐ، ܦܝܫܠܘܟܘܢ ܩܒܝܪܐ ܥܡܗ ܓܘ ܡܥܡܘܕܝܬܐ، ܒܬ ܦܝܫܠܘܟܘܢ ܡܘܩܡܐ ܥܡܗ. ܫܪܪܐ ܝܠܗ، this is truth ܡܢ ܟܬܒܐ ܩܕܝܫܐ. ܫܪܪܐ ܕܩܘܪܒܢܐ ܩܕܝܫܐ، ܩܦܠܐܘܢ 1 ܓܪܓܐ ܕܐܠܦ ܩܘܪ̈ܢܬܝܐ 10:16، ܠܚܡܐ ܕܒܩܨܝܐ ܝܘܚ، ܙܐ ܒܐܡܪܐ ܠܐ ܝܠܗ ܒܫܪܝܪܘܬܐ ܛܒܝܐ ܝܢ ܫܘܬܦܐ ܒܦܓܪܐ ܕܝܠܗ ܡܫܝܚܐ. ܫܪܪܐ ܐܕܝܘܡ. ܐܢܝ ܝܢܐ ܫܪܪܐ ܕܝܠܗ ܒܐܡܪܐ. ܐܢܝ، ܐܙܠܚ ܕܥܪܚ ܚܕܐ ܓܗܐ ܐܚܪܬܐ، ܒܐܡܪܐ ܘܠܐ ܐܢܝ ܕܝܢܐ ܪܩܝܢ̈ܐ ܘܠܐ ܫܠܡܢ̈ܐ ܠܫܪܪܐ، ܐܠܐ ܦܘܠܚܢܐ ܕܥܘܠܐ ܒܬ ܗܘܐ ܚܡܬܐ ܐܠܗ ܘܟܪܒܐ ܐܠܗ، ܣܒܒ ܠܐ ܬܒܥ ܠܗܘܢ ܠܫܪܪܐ. ܚܪܬܐ ܗܡܙܘܡܐ ܝܠܗ ܒܣ ܕܝܘܢ ܒܘܬ ܝܗܘܕܝ̈ܐ، ܗܠܒܬ ܝܗܘܕܝ̈ܐ ܕܗܠܐ ܚܙܝܡܘܢ ܗܠܐ ܠܐ ܝܠܗ ܗܘܡܙܡܐ ܒܣ ܫܦܩܬ. ܚܕ ܬܪܝ ܓܗ̈ܐ ܐܡܪ ܠܗ ܫܦܩܬ ܕܡܪܝܐ ܥܡܘܟܘܢ. ܐܝܐ ܝܗܘܐ salutation. ܐܝܢܐ ܗܠܐ ܫܦܩܬ ܠܐ ܝܠܗ ܗܘܡܙܡܐ. ܗܡܙܘܡܐ ܝܠܗ ܒܣ ܕܝܗܘܕܝ̈ܐ ܗܠܐ ܡܢ ܩܕܡ ܐܬܝܬܐ ܕܡܫܝܚܐ ܗܡܙܘܡܐ ܝܠܗ ܒܣ ܕܝܘܢ ܒܬ ܗܘܝܐ ܐܠܗ. ܐܝܢܐ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܘܟܘܢ ܙܐ ܐܪ̈ܡܝܐ، ܩܐ ܕܐܢܝ ܕܐܝܬ ܗܘܐ ܠܗܘܢ ܡܢ ܩܕܡ ܐܬܝܬܐ ܕܡܫܝܚܐ ܕܝܗܘܐ ܣܓܕܢ̈ܐ ܕܨܢܡ̈ܐ ܘܠܐ ܝܗܘܐ ܢܛܪܢܐ ܕܫܪܥܬ ܕܟܝܢܐ، ܒܐܡܪܐ ܠܒܘܟܘܢ ܝܗܘܐ ܟܝܢܐ. ܘܐܢܝ ܘܠܐ ܝܗܘܐ ܢܛܪܢܐ ܕܫܪܥܬ ܕܠܐ ܩܢܘܢ ܘܐܢܝ ܦܘܩܕܢ̈ܐ ܕܝܗܘܕܝ̈ܐ ܕܐܝܬ ܗܘܐ ܠܗܘܢ، ܟܠܗ ܒܐܡܪܐ ܒܬ ܗܘܝܐ ܕܝܘܢ ܐܠܗ. ܐܝܓܗ ܕܐܬܐ ܡܪܢ ܝܫܘܥ ܡܫܝܚܐ. ܝܢ ܗܕܝܐ ܙܐ ܕܝܘܢ ܝܠܗ ܐܠܘܟܘܢ. ܗܕܝܐ ܐܚܪܢܐ ܡܫܝܚܐ ܐܬܐ ܠܗ، ܗܕܝܐ ܒܫܪܐ ܗܡܙܘܡܐ ܒܣ ܕܫܦܩܬ ܕܡܫܝܚܐ. ܗܕܝܐ ܐܚܪܢܐ ܒܡܕܥ ܩܕ ܓܙܘܪܬܐ ܘܫܪܥܬ ܦܝܫ ܠܗܘܢ ܬܘܡܡܐ. ܓܙܘܪܬܐ ܘܫܪܥܬ ܠܝܬ ܠܗ ܝܘܬܪܢܐ ܐܚܪܢܐ ܩܬܘܟܘܢ. ܦܝܫ ܠܗ ܬܘܡܡܬܐ ܓܘ ܝܫܘܥ ܡܫܝܚܐ، ܦܝܫ ܠܗ ܝܗܒܠܬܐ ܩܬܘܟܘܢ ܚܕܬܐ. ܝܠܐ، ܚܙܝܬܘܢ ܒܐܡܪܝ، ܡܐ ܝܠܗ ܬܠܝܦܘܢܘܟ؟ iPhone 12، 16 ܘܠܐ ܦܠܐ. ܡܐ ܝܠܗ ܬܠܝܦܘܢܘܟ؟ iPhone 15. ܒܝܗܒܚ ܠܘܟ ܬܠܝܦܘܢ iPhone 16. ܐܝܐ ܐܚܪܢܐ، ܐܢ ܡܢܕܝܢ̈ܐ ܕܐܝܬܢ ܓܘܗ، ܐܝܐ ܓܘ ܕܐܗܐ ܐܝܬܢ، ܐܝܢܐ ܐܕܝܐ ܚܕ ܡܢܕܝ ܚܕܬܐ ܝܠܗ، ܒܐܘܪܚܐ ܚܕܬܐ ܝܠܗ ܩܐ ܛܘܦܣܐ. ܫܪܥܬ ܕܒܣܪܐ ܬܘܡܡ ܠܗ، ܡܘܬܒ ܠܢ ܒܐܝܕܐ ܕܡܪܢ ܝܫܘܥ ܡܫܝܚܐ، ܐܡܝܪܗ ܐܝܐ ܐܢܐ ܬܘܡܡ ܠܝ. ܫܪܥܬ ܕܪܘܚܐ ܗܕܝܐ ܒܬ ܝܗܒܢܘܟܘܢ، ܕܫܦܩܬ ܕܝܠܗ ܒܐܡܪܐ، ܬܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ ܗܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. So ܟܠܚ ܠܐܟܐ، ܓܪܓܐ ܕ11، ܣܒܒ ܠܝܬ ܡܫܦܪܬܐ، ܦܚܠܬܐ، ܣܒܒ ܠܝܬ ܡܫܦܪܬܐ ܠܘܬ ܐܠܗܐ. ܐܠܗܐ ܠܐ ܡܫܦܪ، ܐܝܟ ܕܐܡܪܝ، ܠܐ ܓܫܩ ܒܡܢܝ ܕܡܘܕܝ ܕܡܝܟܐ، ܐܝܟ ܕܐܡܪܝ، ܡܘ ܐܝܬܠܘܟ ܡܘ ܠܝܬܠܘܟ، ܠܐ، ܐܚܟܝ ܒܓܫܩ ܒܝܘܟ، ܗܝܡܢܘܬܘܟ. ܘܗܝ ܗܝܡܢܘܬܘܟ ܝܗܒܠܬܐ ܝܠܗ ܛܥܘܢܝܬܐ، ܐܢ ܠܐ ܗܝܡܢܘܬܐ ܒܛܠܬܐ ܝܠܗ. ܐܚܟܝ ܒܣܦܘ̈ܬܐ ܗܘܝܬ ܬܫܒܘܚ ܠܐܠܗܐ. ܐܝܢܐ ܒܓܫܩ ܒܝܢ ܗܝܡܢܘܬܢ ܘܦܘܠܚܢܢ ܛܒܐ. ܐܝܓܗ ܕܐܢܝ ܗܘܐ ܠܗܘܢ ܫܦܪܢܐ ܠܐܠܗܐ، appeasing to God، ܗܝ ܥܕܢܐ ܒܪ̈ܚܡܐ، ܒܫܦܩܬ، ܒܐܡܪ ܪܘܬ ܡܠܟܘܬܐ ܐܒܕܝܢܝܬܐ. ܬܫܒܘܚܬܐ ܠܫܡܗ، ܐܡܝܢ. ܬܝܡܘܢ ܥܡ ܚܕܕܐ ܕܚܬܡܚ ܠܕܐܗܐ ܚܘܪܙܐ ܘܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܚܩܪܐ ܐܠܘܟ ܝܐ ܝܫܘܥ ܡܠܟܢ ܙܟܝܐ ܙܗܪܝܪܐ ܕܒܒܐ ܐܒܕܝܢܝܐ، ܗܘܝܐ ܕܠܐ ܫܘܪܝܐ، ܠܥܠ ܡܢ ܙܒܢܐ ܘܒܪܝܐ، ܠܝܬ ܠܢ ܗܝܒܝ ܘܣܦܪܬܐ ܫܒܘܩ ܡܢܘܟ ܝܐ ܒܪܘܝܐ. ܒܨܠܘܬܐ ܕܟܐܢ̈ܐ ܡܓܘܒܝܐ ܕܫܦܪܘܢ ܐܠܘܟ ܡܢ ܫܘܪܝܐ، ܥܒܘܕ ܠܚܛܝܬܢ ܦܘܚܠܐ ܘܠܢܙܢܘܝܬܢ ܫܪܝܐ، ܠܥܝܩܘܝܬܢ ܦܨܝܬܐ ܘܠܡܛܠܒܢ ܓܘܘܒܐ. ܡܡܛܝ ܠܢ ܒܗܪܘܟ ܡܣܘܩܠܐ ܘܢܛܘܪܢ ܒܢܝܫܘܟ ܚܝܐ ܡܢ ܟܠ ܚܘܙܕܓܐ ܟܣܝܐ ܘܓܠܝܐ. ܡܫܝܚܐ ܝܘܬ ܕܟܝܢܢ ܗܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܡܪܝܐ ܡܫܝܚܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܦܘܫܘܢ ܒܫܠܡܐ.